Fly me to the moon and let me play among the stars. Let me see what spring is like on Jupiter and Mars. In other words, hold my hands. In other words, darling, kiss me. ܐܬܢ ܝܐ ܣܦܪܟܝ ܬܕܪܝ ܐܪܚܐ ܕܝܝ، ܒܚܙܝܬ ܠܗ ܗܘ ܚܘܒܘܟ ܒܚܝܐ ܓܘ ܠܒܝ. ܟܡܐ ܫܘܪܫܝܬܢ ܚܝܝܬܐ ܠܐ ܫܒܩ ܠܝ ܒܢܘܫܝ، ܚܝܘܬܐ ܠܐ ܒܕܝܘܟ ܠܝܬ ܠܗ ܛܥܡܐ ܩܬܝ. ܡܫܢ ܒܪܐ ܝܠܗ، ܕܘܢܝܐ ܒܚܕܪܐ ܝܠܗ، ܐܝܢܐ ܥܝܢܬܐ ܕܝܝ ܟܠܝܐ ܒܣܦܪܐ ܝܢܐ. ܕܪܬ ܠܐܟܐ ܐܬܚ ܚܕܐ ܓܗܐ ܐܚܪܬܐ، ܒܬ ܫܩܠܢܘܟ ܡܢܝ ܕܥܪܚ ܒܝܬܢܝ، ܒܬ ܫܪܚ ܠܗ ܢܘܪܐ ܕܗܘ ܚܘܒܢܝ. ܟܠܚ ܕܦܢܘܟ ܐܝܢܐ ܠܐ ܟܡܝ. ܚܕ ܝܘܡܐ ܚܫܟܢܐ ܐܬܐ ܠܗ ܐܘܢ ܒܟܝܐ، ܫܒܩ ܗܘܐ ܠܝ ܒܫܝܢܐ، ܐܡܝܪܗ ܠܐ ܝܘܢ ܕܥܪܢܐ، ܡܨܘܠܝ ܠܝ ܛܠܒ ܠܝ، ܠܐ ܙܝܠ ܠܢ ܟܫܠܝ، ܐܝܢܐ ܟܝܢܐ ܙܠܡ ܫܩܠ ܠܗ ܐܘܢ ܡܢܝ. In other words, please be true. In other words, I love you. In other words, please be true. Kiss me more, baby, I love you. ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܒܕܪܝܐ ܝܘܢ ܫܠܡܐ ܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܘܡܕܪܐ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܢ ܓܘ ܒܝܬ ܦܬܘܟܘܢ. ܘܗܡܘܢܐ ܝܘܢ ܩܒܘܠܬܘܢ ܒܘܣܡܐ ܡܢ ܕܐܢܝ ܚܘܪܙܐ ܕܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܕܐܟܝ ܒܝܕܥܝܐ ܝܬܘܢ، ܚܘܪܙܐ ܕܗܓܝܢܐ ܐܬܘܪܝܐ، ܢܝܫܐ ܕܗܓܝܢܐ ܐܬܘܪܝܐ، ܝܠܗ ܢܛܪܬܐ ܕܬܫܥܝܬܢ، ܠܫܢܢ، ܐܝܬܘܬܢ، ܡܪܕܘܬܢ، ܗܝܝܘܬܢ ܘܫܪܟܐ. ܘܪܒܐ ܡܢ ܚܘܪܙܐ ܕܝܢ ܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ، ܐܝܢܐ ܕܐܟܝ ܕܐܡܝܪܝ، ܒܘܬ ܠܫܢܐ، ܬܫܥܝܬܐ ܘܗܕܟܐ ܡܢܕܝܢ̈ܐ. ܘܓܘ ܚܕܟܡܐ ܚܘܪܙܐ ܐܚܢܢ ܥܒܕܐ ܝܘܚ ܬܦܩܝܬ̈ܐ ܥܡ ܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ، ܩܕ ܦܝܫܐ ܝܢܐ ܝܕܝܥܐ، ܠܐ ܝܢܐ ܝܕܝܥܐ ܗܠ ܐܕܝܐ، ܩܕ ܝܢܐ ܒܢܛܪܐ ܡܪܕܘܬܐ ܕܝܢ، ܝܢܐ ܡܚܙܘܝܐ ܡܪܕܘܬܐ ܕܝܢ. ܘܐܕܝܘܡ ܐܗܐ ܚܘܪܙܐ ܕܝܢ ܡܕܪܐ ܝܠܗ ܒܘܬ ܐܘܡܢܘܬܐ، ܝܠܗ ܠܐܝܩܪܐ ܕܐܘܡܢ̈ܐ ܐܬܘܪ̈ܝܐ ܩܕ ܝܢܐ ܒܚܝܐ ܓܘ ܐܬܪܐ ܕܣܘܝܕܢ، ܘܟܠ ܦܘܠܚܢܐ، ܟܠ ܢܝܫܐ ܝܠܗ ܚܡܝܬܐ ܕܡܪܕܘܬܐ ܕܐܘܡܬܐ ܐܬܘܪܝܬܐ. ܐܕܝܐ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܕܪܝܢ ܫܠܡܐ ܥܠ ܡܝܩܪ̈ܐ ܡܘܚܒ̈ܐ ܩܕ ܝܢܐ ܓܘܕܐ ܕܐܘܡܢ̈ܐ ܐܬܘܪ̈ܝܐ ܒܫܡܐ ܕAC Band، ܕܪܝܢ ܫܠܡܐ ܥܠ ܟܠ ܐܢܝ ܝܩܝܪ̈ܐ ܐܘܡܢ̈ܐ ܐܬܘܪ̈ܝܐ، ܡܝܩܪܐ ܘܝܠܣܘܢ ܕܘܝܕ، ܡܝܩܪܐ ܐܫܘܪ ܢܝܣܢ، ܡܝܩܪܐ ܐܘܣܝ ܢܝܣܢ ܘܡܝܩܪܐ ܝܫܘܥ ܓܘܪܓ. ܫܠܡܐ ܥܠܘܟܘܢ، ܥܠ ܟܠܘܟܘܢ ܒܕܪܝܐ ܝܘܢ ܫܠܡܐ ܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ ܘܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܕܝܢ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܐܕܝܐ ܕܐܟܝ ܦܝܫܬܐ ܝܠܗ ܥܕܬ ܓܘ ܚܘܪܙܐ ܕܝܢ، ܐܚܢܢ ܒܛܠܒܐ ܝܘܚ ܡܢ ܟܠ ܦܪܨܘܦܐ ܕܩܕ ܥܒܕܐ ܝܘܚ ܥܡܗ ܬܦܩܬܐ، ܝܗܒܝ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܗ، ܩܕ ܟܠ ܦܪ̈ܓܢܢ ܝܕܥܝ ܐܢܝ ܦܪ̈ܨܘܦܐ ܡܢܝ ܝܢܐ، ܐܢܝ ܐܬܘܪ̈ܝܐ ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ ܡܢܝ ܝܢܐ. ܫܪܚ ܡܢ ܡܝܩܪܐ ܝܫܘܥ، ܦܩܕܘܢ. ܚܕܐ ܡܘܕܥܢܘܬܐ ܡܝܩܪܐ ܝܫܘܥ. ܫܠܡܐ ܥܠܘܟܘܢ. ܐܝܬܠܝ ܩܘܒܠܛܝܒܘܬܐ ܪܒܐ ܡܢܘܟܘܢ، ܡܢ ܗܘܓܝܢܐ ܕܥܒܝܕ ܠܘܟܘܢ ܐܝܐ ܬܦܩܬܐ ܒܝܢ ܩܐ ܡܕܥܬܐ ܕܐܘܡܬܐ ܐܬܘܪܝܬܐ ܒܝܢ، ܐܢ ܕܠܐ ܝܕܥ ܠܢ ܩܕ ܚܙܐ ܠܢ ܘܝܕܥ ܠܢ ܒܙܘܕܐ ܡܢ ܩܘܪܒܐ. ܐܢܐ ܝܘܢ ܡܚܝܢܐ ܕkeyboard ܘaccordion ܕAC Band. AC Band ܝܠܗ ܡܥܢܝܘܗ Assyrian Cover Band. ܝܥܢܝ ܥܒܕܚ ܙܡܪ̈ܝܬܐ cover ܩܐ ܕܐܢܝ ܙܡܪ̈ܝܬܐ ܐܨܠܝ̈ܐ ܕܝܢܐ ܙܡܪ̈ܐ ܡܫܡܗ̈ܐ ܙܡܝܪ̈ܐ. ܘܥܒܕܚ ܠܗܘܢ ܒܚܕ ܦܨܠܐ ܚܕܬܐ ܩܕ ܦܝܫܝ ܚܝ̈ܐ ܚܕܐ ܓܗܐ ܐܚܪܬܐ ܘܦܝܫܝ ܝܕܝܥܐ ܩܐ ܡܠܬܢ، ܩܐ ܕܐܢܝ ܐܡܪܚ generation ܙܥܘܪ̈ܐ، ܥܠܝܡ̈ܐ، ܩܕ ܫܡܥܝ ܠܗܘܢ ܚܕܐ ܓܗܐ ܐܚܪܬܐ ܒܚܕ ܦܨܠܐ ܫܦܝܪܐ ܘܒܠܟܐ ܡܚܒܝ ܠܗܘܢ. ܐܝܐ ܝܠܗ ܢܝܫܐ ܕܝܢ ܝܥܢܝ. ܡܝܩܪܐ ܐܫܘܪ. ܒܣܝܡܬܐ ܪܒܐ، ܫܠܡܐ ܠܘܟܘܢ ܟܠܗ ܦܪ̈ܓܢܐ، ܟܠܗ ܗܕܡ̈ܐ ܦܠܚ̈ܐ ܕܝܢܐ ܓܘ ܐܗܐ channel ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܪܒܐ ܒܣܝܡܐ. ܐܝܬܠܢ ܚܕܐ ܡܘܕܥܢܘܬܐ ܪܒܐ ܓܘܪܬܐ ܡܢܘܟܘܢ ܩܕ ܝܬܘܢ ܐܕܝܘܡ ܒܥܒܕܐ ܐܗܐ ܬܦܩܬܐ، ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܩܕ ܐܢܫܐ ܦܐܫ ܝܕܝܥܐ ܘܡܚܙܐ ܗܘ ܡܢܕܝ ܣܘܕܢܐ ܩܐ ܒܢܝ̈ ܐܘܡܬܗ ܘܡܠܬܗ. ܘܗܘܝܬܘܢ ܪܒܐ ܒܣܝܡܐ ܚܕܐ ܓܗܐ ܐܚܪܬܐ ܒܚܝܠܐ ܕܐܠܗܐ، ܐܢ ܡܢܕܝܢ̈ܐ ܕܝܘܚ ܥܒܝܕܐ ܗܘܝ ܠܗܘܢ ܡܨܘܝܢ̈ܐ ܩܐ ܚܝܠܐ ܕܟܠܘܟܘܢ ܝܢ ܪܒܐ ܡܢܘܟܘܢ، ܒܚܝܠܐ ܕܐܠܗܐ ܒܬ ܐܬܝ ܡܢܕܝܢ̈ܐ ܐܚܪ̈ܢܐ ܩܕ ܗܘܝ ܡܢܕܪܫ ܡܨܘܝܢ̈ܐ ܩܐ ܚܝܠܐ ܕܐܢܫ̈ܐ ܟܠܗ. ܒܣܝܡܐ ܪܒܐ. ܡܝܩܪܐ ܐܘܣܝ. ܫܠܡܝ ܩܐ ܟܠܗ ܦܪ̈ܓܢܐ، ܩܐ ܟܠܗ ܚܘܪܙܐ، ܗܘܝܬܘܢ ܒܣܝܡܐ ܪܒܐ ܠܕܐܝܐ ܬܦܩܬܐ ܒܣܝܡܬܐ ܒܝܘܟܘܢ. ܘܐܝܬܠܢ ܐܝܩܪܐ ܩܕ ܝܘܚ ܥܒܕܐ ܚܕ music ܒܣܝܡܬܐ ܡܨܘܝܐ ܚܝܠܘܟܘܢ. ܘܦܠܛܚ ܩܡ ܕܐܢܝ ܡܠܬ̈ܐ ܐܚܪ̈ܢܐ، ܝܥܢܝ ܝܕܥܝ ܐܬܘܪ̈ܝܐ ܕܐܝܬ ܠܗ musician ܨܦܝܝ ܥܒܕܐ ܚܕ music ܒܣܝܡܬܐ. ܘܐܘܐ ܝܠܗ ܕܐܟܝ ܕܐܡܪܬ ܐܝܩܪܐ ܩܐ ܕܝܢ ܩܕ ܡܨܘܝܐ ܚܝܠܘܟܘܢ. ܗܘܝܬܘܢ ܒܣܝܡܐ ܪܒܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܡܝܩܪܐ ܘܝܠܣܘܢ. ܗܘ ܡܢܕܝ ܩܕܡܝܐ ܒܥܝܢ ܕܪܢ ܫܠܡܐ ܐܠܟܝ، ܘܗܘܝܬܘܢ ܪܒܐ ܒܣܝܡ̈ܐ ܠܕܐܘܐ ܬܦܩܬܐ ܕܬܦܩ ܠܘܟܘܢ ܒܝܢ. طبعاً ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܩܐܠܢ. ܘܗܘ ܡܢܕܝ ܕܬܪܝ ܒܥܝܢ ܕܪܢ ܫܠܡܐ ܩܐ ܟܠܗ ܫܡܥܢ̈ܐ ܘܦܪ̈ܓܢܐ ܡܘܚܒ̈ܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܟܠܘܟܘܢ، ܫܠܡܝ، ܐܝܩܪܝ ܘܚܘܒܝ ܩܐ ܟܠ ܚܕ ܡܢܘܟܘܢ ܘܡܢ ܓܒܐ ܕܟܠܗ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܕܐܟܝ ܕܐܡܪܝ، ܫܠܡܐ ܩܒܠܘܢ ܟܠܘܟܘܢ ܘܛܠܒܢ ܡܢܘܟܘܢ، ܐܦܢ ܕܐܚܢܢ ܝܘܚ ܚܒܪ̈ܘܬܐ ܓܘ Facebook، ܐܦܢ ܕܝܘܚ ܐܚܢܢ ܗܡܫܐ ܒܚܙܝܘܟܘܢ ܘܒܫܡܥܐ ܐܢܝ music ܫܦܝܪ̈ܐ ܕܩܕ ܐܚܬܘܢ ܡܨܠܘܝܐ ܝܬܘܢ، ܐܢܝ video ܫܦܝܪ̈ܐ ܒܚܙܝܐ ܝܘܚ. ܐܝܢܐ ܐܚܢܢ ܬܘܚܡܢ ܠܢ ܩܕ ܠܐܙܡ ܥܒܕܚ ܠܗ ܐܗܐ ܬܦܩܬܐ ܥܡܘܟܘܢ، ܝܕܥܚ ܒܙܘܟܘܢ ܒܘܫ ܪܒܐ، ܡܕܥܚ ܠܘܟܘܢ ܩܐ ܒܢܝ̈ ܐܘܡܬܢ ܩܕ ܗܠ ܐܕܝܐ ܠܐ ܝܢܐ ܝܕܝܥܐ ܒܙܘܟܘܢ. ܣܒܒ ܟܠܗ ܠܐ ܡܦܠܚܝ Facebook، ܟܠܗ ܠܐ ܝܕܥܝ، ܠܝܬ ܠܗܘܢ ܚܒܪ̈ܘܬܐ ܓܘ Facebook ܘܠܐ ܝܕܥܝ ܩܕ ܓܘ ܐܬܪܐ ܕܣܘܝܕܢ ܐܝܬ ܗܕܟܐ ܐܘܡܢ̈ܐ ܪܒܐ ܟܫܝܪ̈ܐ ܘܩܕ ܪܒܐ ܐܢܢܩܝܬܐ ܝܠܗ ܩܕ ܐܢܝ ܚܘܪܙܐ ܐܚܢܢ ܥܒܕܚ ܠܗܘܢ ܘܡܕܥܚ ܠܘܟܘܢ ܩܐ ܟܠ ܒܢܝ̈ ܐܘܡܬܢ. ܛܠܒܢ ܡܢܘܟܘܢ ܡܢܕܪܫ ܗܕܟܐ ܟܠܘܟܘܢ ܝܗܒܝܬܘܢ ܠܢ ܚܕܐ ܡܘܕܥܢܘܬܐ ܒܘܬ ܓܢܘܟܘܢ، ܐܚܬܘܢ ܡܢܝ ܝܬܘܢ، ܡܐܝܟܐ ܝܬܘܢ، ܡܢ ܕܐܡ ܐܬܪܐ ܝܬܘܢ. ܫܪܚ ܠܗ ܡܕܥܝܐ ܡܢ ܡܢܝ ܡܢܕܪܫ، ܡܝܩܪܐ ܝܫܘܥ. ܡܕܥܝܡܘܢ ܠܗ ܓܢܘܟܘܢ ܡܐܝܟܐ ܝܬܘܢ. ܐܢܐ ܒܪܝܐ ܝܘܢ ܓܘ ܐܬܪܐ ܕܥܝܪܩ، ܓܘ ܡܕܝܢܬܐ ܕܒܓܕܕ ܘܓܘ ܕܘܪܐ. ܪܒܐ ܐܢܫ̈ܐ ܕܕܘܪܐ ܝܕܥܝ ܠܝ ܕܝܘܢ ܗܘܝܐ ܬܡܐ. ܘܚܪܬܐ ܐܚܪܢܐ ܩܐ ܫܢܬܐ ܕ94 ܦܠܝܛ ܠܝ ܡܢ ܐܬܪܐ ܥܝܪܩ ܘܐܬܐ ܠܝ ܩܐ ܣܘܝܕܢ. ܡܛܐ ܠܝ ܫܢܬܐ 95، ܫܪܝܬܐ 96 ܡܛܐ ܠܝ ܠܣܘܝܕܢ. ܘܐܚܪܢܐ ܡܢ ܕܗܝ ܓܗܐ ܒܚܝܐ ܝܘܢ ܓܘ ܣܘܝܕܢ. ܡܝܩܪܐ ܐܫܘܪ، ܡܝܩܪܐ ܐܘܣܝ. ܗܐ، ܐܢܐ ܙܐ ܒܪܝܐ ܝܘܢ ܓܘ ܡܕܝܢܬܐ ܕܒܓܕܕ، ܐܚܪܢܐ ܬܡܐ ܓܪܘܣܐ ܗܠ ܫܢ̈ܐ ܕ22، ܡܢ ܒܬܪ ܗܕܟ ܫܢܬܐ ܕ92، ܐܚܪܢܐ ܒܬܪ ܕܗܘܝ ܗܘܐ ܠܗܘܢ ܐܗܘܠܬ̈ܐ ܟܬܘܢ ܓܘ ܐܬܪܐ، ܐܚܪܢܐ ܦܠܝܛ ܠܢ، ܐܬܐ ܠܢ ܩܐ ܠܐܟܐ، ܐܢܐ ܐܬܝܢ ܗܠܒܬ ܡܢ ܩܕܡ ܐܘܣܝ ܐܚܘܢܝ، ܐܬܝܢ ܫܢܬܐ ܕ92 ܝܪܚܐ ܕ10 ܡܛܝܢ ܩܐ ܠܐܟܐ، ܘܐܚܪܢܐ ܡܢ ܕܗܘ ܝܘܡܐ ܗܠ ܐܕܝܐ. ܐܝܢܐ ܡܐܟ ܩܐ music ܡܚܝܬܐ ܗܠ ܡܢ ܓܘ ܒܓܕܕ ܫܘܪܝܢ ܫܢܬܐ ܕ85، ܫܘ ܒܚܫܒܢ ܩܕܡ ܡܢܝ ܫܘܪܝܐ ܝܠܗ، ܡܢܫܝ ܠܗ ܡܕܟܪܐ ܐܝܐ ܩܨܬ. ܘܐܚܢܢ ܗܘܝ ܚܒܪ̈ܘܬܐ ܐܢܐ ܘܝܫܘܥ ܡܢ ܥܕܢܐ ܕܝܘܚ ܫܘܪܝܐ ܡܚܝܐ music، ܡܢ ܕܝܘܚ ܗܘܐ ܗܠܐ ܓܘ ܫܢ̈ܐ ܕ15، 16، 17 ܫܢ̈ܐ. ܒܣ. ܐܘܟܝ. ܐܘܟܝ. ܡܝܩܪܐ ܐܘܣܝ، ܐܢܬ ܡܢ ܫܘܪܝܐ ܝܘܬ ܡܚܝܐ music؟ ܐܚܪܢܐ ܐܢܐ ܝܠܝܦܢ ܡܢ ܐܚܘܢܝ ܐܫܘܪ، ܡܢ ܕܝܗܘܐ ܥܡܪܝ 10 ܫܢ̈ܐ. ܗܐ ܒܠܐ. ܘܐܚܪܢܐ ܡܢ ܒܓܕܕ، ܝܥܢܝ ܝܠܝܦܢ ܬܢܘܐ ܙܥܘܪܐ ܘܚܪܬܐ ܓܘ ܡܬܚܐ 20 ܫܢ̈ܐ ܐܝܬ ܗܘܐ ܠܢ ܚܕ band ܙܥܘܪܬܐ ܡܚܚ ܗܘܐ. ܒܣ ܚܪܬܐ 2003 ܐܬܐ ܠܝ ܩܐ ܣܘܝܕ، ܝܥܢܝ ܒܘܫ ܗܘܐ ܠܗ ܐܡܪܚ ܩܨܬ ܓܘܙ ܠܗ music ܒܣܡܬܐ ܘܩܡ ܥܒܕ ܠܢ ܚܕ band، ܝܥܢܝ ܬܘܬܘܢ ܒܚܙܝܐ ܝܢܐ ܕܝܗ، ܘܝܡܚܘܢ ܡܢ ܦܪ̈ܝܫܐ ܦܪ̈ܝܫܐ ܙܡܪ̈ܐ، ܝܥܢܝ ܚܒܪ̈ܘܬܐ ܐܚܪ̈ܢܐ ܙܐ ܡܚܘܢ. ܓܘ ܒܝܬܘܟܘܢ ܐܝܬ ܗܘܐ ܐܘܡܢ̈ܐ ܡܢ ܩܕܡ ܡܢܘܟܘܢ، ܐܝܬ ܗܘܐ ܡܚܝܢ̈ܐ ܕmusic ܝܢ ܐܚܟܝ ܐܚܬܘܢ ܫܘܪܝܐ ܝܬܘܢ؟ ܡܢ ܕܠܐ، ܐܚܪܢܐ ܐܢܐ ܫܘܪܝܐ ܠܝ ܠܐ ܝܕܥܢ ܕܐܟܝ ܐܬܐ ܠܗ ܡܐܝܟܐ، ܗܘ ܡܐ ܐܡܪܬ ܨܠܐ ܠܗ ܐܠܝ. ܐܚܢܢ ܗܘ ܓܕܐ ܕܒܝܬܢ ܕܚܝܚ ܗܘܐ ܓܘܗ ܓܘ ܡܕܝܢܬܐ ܕܒܓܕܕ، ܡܢ ܕܪܝܫܐ ܗܠ ܕܪܝܫܐ ܟܠܗ ܝܗܘܐ musician. ܡܢ ܣܘܪܝܐ ܐܠ ܦܨܠܐ ܦܨܠܐ ܐܢܫ̈ܐ ܝܕܥܬ ܫܒܒ̈ܐ ܐܚܪ̈ܢܐ ܚܝܚ ܗܘܐ ܦܨܠܐ. So ܟܠܗ ܐܢܝ ܝܗܘܐ musician. So ܒܘܬ ܟܠܝܬܐ ܒܚܙܬ ܚܕ ܒܓܘܓܐ ܒܐܝܕܗ ܚܕ guitar. ܒܘܬ ܚܕ ܥܕܢܐ ܐܚܪܬܐ ܟܠܝܬܐ ܚܕ ܥܒܪܗ ܒܐܝܕܗ ܩܝܣܐ ܕܕܘܠܐ. ܗܝܓܗ ܐܢܝ ܡܢܕܝܢ̈ܐ ܫܒܝܩ ܠܗܘܢ ܐܢܫ̈ܐ ܫܘܪܐ ܠܗ ܡܚܘܒܐ ܝܢܐ ܡܢܕܝܢ̈ܐ ܡܢ ܙܥܘܪܐ. ܐܚܪܢܐ ܐܘܦ ܐܢܐ ܗܩܘܝܐ ܡܢ 9، 10 ܫܢ̈ܐ ܥܒܪܗ ܗܘ ܚܘܒܐ ܓܘܝ، ܫܘܪܐ ܢܝܚܐ ܢܝܚܐ ܐܡܪܬ ܚܕ ܡܢܕܝ ܕܘܠܗ ܥܒܪܐ ܓܘ ܐܢܫ̈ܐ ܢܝܚܐ ܢܝܚܐ، ܒܬ ܙܝܕܐ ܚܘܒܗ ܩܐ ܕܗܘ ܡܢܕܝ. ܐܚܪܢܐ ܗܘܐ ܠܗ ܐܝܢ. ܐܝܢܐ ܓܘ ܒܝܬܢ ܗܝܟ ܚܕ ܠܝܬ ܠܢ ܠܐ ܙܡܪܐ ܠܐ musician ܠܐ. ܐܘܟܝ. ܒܣܝܡܐ ܪܒܐ. ܡܝܩܪܐ ܘܝܠܣܘܢ، ܐܢܬ ܚܕܟܡܐ ܡܕܥ ܠܗ ܓܢܘܟ ܡܐܝܟܐ ܝܘܬ ܘܐܢܬ ܐܝܡܢ ܫܘܪܝܐ ܝܘܬ؟ ܐܢܐ ܝܘܢ ܗܡ ܡܢ ܒܓܕܕ، ܩܕܡܬܐ ܚܝܢ ܓܘ ܓܪܓ ܐܡܢܐ، ܚܕܐ ܕܘܟܬܐ ܝܠܗ ܫܡܗ ܓܪܓ ܐܡܢܐ، ܒܚܪܬܐ ܫܢܝܢ ܩܐ ܕܘܪܐ، ܗܘܝܢ ܫܒܒܐ ܕܝܫܘ ܕܢܝ، ܘܐܝ ܡܢ ܫܢܬܐ 82 ܝܘܚ ܐܢܐ ܘܝܫܘ ܚܒܪ̈ܘܬܐ، ܪܒܐ ܚܒܪ̈ܘܬܐ. ܒܣ ܐܝܢܐ ܐܢܐ ܫܘܪܝܢ ܗܘ ܡܢܕܝ، ܒܝܬ music ܫܘܪܝܢ ܒܫܢܬܐ ܕ78، ܟܐ ܙܡܪܢ ܗܘܐ، ܒܣ ܟܐ ܙܡܪܢ ܗܘܐ. ܐܢܐ ܥܘܡܪܝ 10 ܫܢ̈ܐ ܣܝܩܢ ܠܒܝܡܐ ܘܙܡܝܪܢ ܡܢ band، ܘܒܚܪܬܐ ܥܒܝܕܢ درامات، ܥܒܝܕܚ ܩܐ ܥܘܡܪܐ ܥܒܕܚ ܗܘܐ درامات، ܒܚܫܒܢ ܝܫܘ ܬܚܪ ܝܫܘ. ܦܐ ܫܘܪܝܢ ܡܢ ܕܝܢ ܬܘܝܢ ܒܙܡܪܐ، ܘܒܚܪܬܐ ܙܒܢܝ ܓܝܬܪ ܘܫܘܪܝ ܠܝ ܒܝܠܦܐ ܓܝܬܪ ܓܘ ܡܚܝܐ، ܘܐܝܬ ܗܘܐ ܠܝ band ܓܘ ܒܓܕܕ، ܐܝܢܐ ܐܝܬ ܗܘܐ band ܬܡܐ ܓܘ ܒܓܕܕ. ܘܒܚܪܬܐ ܐܚܪܢܐ ܦܠܛ ܠܢ ܗܘܐ ܠܗ ܐܚܘܠ ܕܝܢ ܚܕܟܡܐ ܡܣܩܕܢ̈ܐ ܦܠܝܛܐ ܘܐܬܝܐ ܐܚܪܢܐ ܠܐܟܐ ܘܠܐܟܐ ܡܘܕܝ ܝܥܢܝ ܒܥܝܚ ܡܪܫܚ ܝܥܢܝ ܩܐ ܐܢܫ̈ܐ، ܒܣ ܐܝ music ܒܥܝܚ ܡܚܝܚ ܠܗ. ܘܪܒܐ ܙܡܪ̈ܝܬܐ ܣܘܕܢ̈ܐ ܕܝܢܐ، ܐܢܝ ܕܝܢܐ، ܒܥܝܚ ܐܢܝ ܡܕܒܪܚ ܠܗܘܢ، ܝܥܢܝ ܡܕܒܪܚ ܠܗܘܢ ܩܐ ܐܢܫ̈ܐ. ܒܣܝܡܐ ܪܒܐ. ܝܥܢܝ ܐܚܬܘܢ ܟܠܘܟܘܢ ܡܘܕܝ ܡܢ ܥܕܢܐ ܕܥܠܝܡܘܬܐ ܝܕܥܝܬܘܢ ܐܘܕܠܐ ܘܗܪ ܡܢ ܕܗܝ ܥܕܢܐ ܒܕܐܗܐ ܐܘܪܚܐ ܕܐܘܡܢܘܬܐ ܗܪ ܫܘܪܝܐ ܝܬܘܢ ܡܘܕܠܐ ܦܠܚܐ. ܕܐܟܝ ܚܪܬܐ ܓܘ ܐܬܪܐ ܕܣܘܝܕܢ ܟܠܘܟܘܢ ܬܦܩ ܠܘܟܘܢ ܘܡܢܕܪܫ ܫܘܪܐ ܠܘܟܘܢ ܦܠܚܐ ܒܕܐܗܐ ܡܢܕܝ؟ ܡܐܝܟܐ ܐܬܐ ܠܗ ܐܗܐ ܬܚܡܢܬܐ ܩܕ ܐܢܝ ܙܡܪ̈ܝܬܐ ܥܬܝܩ̈ܐ ܕܦܝܫܐ ܝܢܐ ܝܕܝܥܐ ܓܘ ܐܘܡܬܐ ܐܬܘܪܝܬܐ، ܩܕ ܙܡܝܪܐ ܝܢܐ ܙܡܪ̈ܐ ܝܕܝܥܐ، ܐܢܝ ܙܡܪ̈ܝܬܐ ܐܚܬܘܢ ܐܕܝܐ ܡܚܝܝܬܘܢ ܘܡܕܟܘܪܝܬܘܢ ܩܐ ܫܡܥܢ̈ܐ، ܡܘܕܝ ܝܠܗ ܢܝܫܘܟܘܢ ܒܕܟܪܬܐ ܕܐܢܝ ܙܡܪ̈ܝܬܐ ܥܬܝܩ̈ܐ؟ ܡܢܝ ܒܬ ܓܘܒ ܠܗ ܥܠ ܐܗܐ ܒܘܩܪܐ ܠܡܒܕܝܐ؟ ܡܝܩܪܐ ܐܫܘܪ. ܐܚܪܢܐ، ܫܘܪܝ ܗܘܐ ܠܗ ܩܨܬ ܒܬܪ ܕܐܚܪܢܐ ܐܬܐ ܗܘܐ ܠܢ ܩܐ ܐܬܪܐ ܕܣܘܝܕܢ، ܐܢܐ ܘܝܫܘ ܪܒܐ ܚܒܝ̈ܐ ܠܝܣܘܪܐ ܡܢ ܐܘܕܠܐ، ܐܚܪܢܐ ܬܦܩܝܬ̈ܐ ܫܘܪܝ ܠܢ ܚܕܟܡܐ ܡܚܝܐ ܚܠܘܠܢ̈ܐ ܡܚܐ ܬܡܘܗܐ ܐܚܪܢܐ، ܒܥܕܢܗ ܡܨܝܬ ܐܡܪܬ ܒܣ ܐܚܢܢ ܝܘܚ ܒܠܝܬ ܗܘܐ ܐܘܐ، ܡܘ ܐܡܪܝ ܠܗ، ܐܘܐ ܟܡ ܪܒܐ ܕmusician ܡܐܟ ܕܝܢܐ ܐܕܝܘܡ ܠܐܟܐ. So ܚܕܟܡܐ ܓܢܬ̈ܐ ܝܘܚ ܗܘܐ. ܗܝܓܗ ܐܚܪܢܐ ܫܘܪܝ ܠܢ ܡܚܝܐ، ܘܚܪܬܐ ܐܚܪܢܐ ܡܛܝ ܠܗ ܩܨܬ ܕܝ ܙܝܕ ܠܗ، musician ܙܝܕ ܠܗܘܢ، ܩܨܬ ܚܕܟܡܐ ܗܘܐ ܠܗ ܒܘܫ ܟܬܘܢ ܡܢ ܩܕܡܬܐ ܘܡܢܕܝܢ̈ܐ ܫܘܚܠܦ ܠܗܘܢ. ܗܝܓܗ ܚܪܬܐ ܡܛܝ ܠܢ، ܐܝܬ ܗܘܐ ܠܢ ܐܝܐ ܬܚܡܢܬܐ، ܗܠܒܬ ܝܫܘ، ܐܢ ܟܢ ܒܬ ܚܪܐ ܕܘܣ ܗܘ ܝܗܘܐ ܫܘܪܝܐ ܩܕ ܥܒܕܚ ܗܘܐ ܠܗ ܐܝܐ ܩܨܬ، ܙܡܪ̈ܝܬܐ ܥܬܝܩ̈ܐ ܚܕ ܬܚܘܬܐ، ܥܒܕܐ mix ܡܐܟ ܕܝܢܐ ܥܒܕܐ ܓܘ ܕܘܢܝܐ ܟܠܗ، ܫܘܪܝ ܠܗܘܢ ܒܚܒܛܐ ܙܡܪ̈ܝܬܐ ܐܡܪܚ ܠܫܢܐ ܕSpanish، ܒܬ ܠܫܢܐ ܕܐܡܪܚ ܥܪܒܝ، so ܐܚܢܢ ܬܚܡܢܚ ܫܘܪܝ ܠܗ ܬܚܡܢܬܐ ܗܕܟ ܥܒܕܐ، ܒܥܒܕܚ ܗܘܐ ܐܚܢܢ ܡܚܕܢܝ، ܡܝܘܝܐ ܐܡܪܚ ܙܡܪ̈ܝܬܐ ܥܬܝܩ̈ܐ ܕܝܢ ܡܬܘܝܐ ܡܢܗ ܡܚܕܝ ܙܡܪܬܐ ܕܝ ܫܡܝܥܐ ܠܘܟܘܢ ܩܡ ܚܕܟܡܐ. ܗܝܓܗ ܐܝܐ ܫܘܪܝ ܠܗ، ܘܗܘ ܡܢܕܝ ܐܚܪܢܐ ܕܝܗܘܐ ܐܚܢܢ ܐܝܬܠܢ ܪܒܐ ܙܡܪ̈ܐ ܡܫܡܗ̈ܐ، ܐܝܬܠܢ ܪܒܐ ܡܘܣܝܩܘܪ̈ܐ ܐܢ ܕܝܢܐ ܗܘܝܐ ܒܘܫ ܓܘܪ̈ܐ ܡܢܢ، ܒܘܫ ܥܬܝܩ̈ܐ ܡܢܢ، ܕܝܢܐ ܥܒܝܕܐ ܗܘ ܫܘܠܐ، ܒܕܗܝ ܥܕܢܐ ܕܝܗܘܐ ܚܝܘܬܐ ܠܐ ܝܗܘܐ ܪܒܐ technology ܓܘܗ ܡܐܟ ܕܝܠܗ ܗܕܝܐ. ܩܕ ܝܢܐ ܥܒܝܕܐ ܗܘ ܫܘܠܐ، ܩܕ ܝܢܐ ܡܨܝܐ ܦܪܣܝ ܠܗ، ܩܕ ܝܢܐ ܥܒܝܕܐ ܗܘ arrange، ܩܕ ܝܢܐ ܥܒܝܕܐ، ܐܕܝܘܡ ܝܘܡܐ ܕܘܠܗ ܪܒܐ ܗܣܢܝ، ܟܠ ܐܢܫܐ ܡܨܐ ܥܒܕ ܡܘܕܝ ܒܥܐ ܡܬܝ ܠܗ ܒYouTube، ܝܘܡܐ ܕܬܪܝ ܐܢܫ̈ܐ ܝܢܐ ܒܝܕܥܝܐ. ܐܝܢܐ ܐܢ ܐܢܫ̈ܐ، ܐܢ ܙܡܪ̈ܐ، ܐܢ musician، ܚܕ ܐܝܩܪܐ ܓܘܪܐ ܩܐܠܝܗܝ ܐܝܬܢ. ܗܠܒܬ ܪܒܐ ܩܐ ܕܗܘ ܫܘܠܐ ܕܝܢܐ ܥܒܝܕܐ ܒܕܗܝ ܥܕܢܐ ܒܕܗܝ ܟܬܢܘܬܐ. ܗܝܓܗ ܐܘܐ ܡܢܕܝ ܫܦܝܪܐ ܕܝܗܘܐ ܥܒܝܕܐ ܒܕܗܝ ܥܕܢܐ ܒܬ ܐܡܪܚ ܒܬ ܙܒܢܘܬܐ ܕinstrument، ܒܬ ܙܒܢܘܬܐ ܕܟܠ ܡܢܕܝܢ̈ܐ، ܐܢ ܐܬܝܬ ܐܡܪܚ ܥܒܕܬ ܠܗ، ܐܡܪܚ compare ܡܢ ܐܕܝܘܡ، ܐܢ ܡܢܕܝܢ̈ܐ ܕܘܢܐ ܡܨܬ ܐܡܪܬ ܫܘܪܝܐ ܝܢܐ ܒܬܠܩܐ، ܫܘܪܝܐ ܝܢܐ ܒܡܫܝܐ. ܐܚܢܢ ܕܘ ܐܝܬܠܢ ܚܕ ܩܘܡܝܡܐ ܝܠܗ generation، ܕܝܢܐ ܗܕܝܐ ܒܩܝܡܐ ܕܠܐ ܝܢܐ ܫܡܝܥܐ ܐܢ ܙܡܪ̈ܝܬܐ، ܠܐ ܝܢܐ ܒܝܕܥܝܐ ܩܕ ܐܘܦ ܐܚܢܢ ܡܚܕܢ ܐܡܘܬ̈ܐ ܐܚܪ̈ܢܐ. ܐܝܬܠܢ ܙܡܪ̈ܝܬܐ، ܐܝܬܠܢ musician ܪ̈ܫܝܐ، ܐܝܬܠܢ، ܠܐ ܐܡܪܚ ܗܘܝ ܒܫܡܥܐ ܒܣ ܠܕܐܢܝ ܡܢܕܝܢ̈ܐ ܕܝܢܐ ܒܣ ܩܐ ܡܪܩܘܕܐ. ܣܒܒ music ܐܝܬܠܗ ܪܒܐ ܦܨܠܐ. ܐܝܬܢ ܚܕܟܡܐ ܡܢܕܝܢ̈ܐ ܕmusic ܝܢܐ ܩܐ ܡܪܩܘܕܐ، ܘܐܝܬܢ ܚܕܟܡܐ ܡܢܕܝܢ̈ܐ ܕmusic ܓܪܓ ܐܢܫܐ ܐܬܐ ܘܫܡܥ. ܐܘܐ ܡܢܕܝ ܓܪܓ ܐܢܫ̈ܢ ܦܪܡܝ ܠܗ، ܝܕܥܝ ܠܗ. ܘܐܚܢܢ ܐܝܬܠܢ ܐܘܐ ܡܢܕܝ ܕܝܠܗ ܪܒܐ ܫܦܝܪܐ، ܐܝܡܢ ܕܐܢܫ̈ܐ ܢܘܟܪ̈ܝܐ ܫܡܥܝ ܠܗ، ܐܝܡܢ ܚܒܝ ܫܡܥܝ ܐܡܪܝ wow، ܐܗܐ ܡܢܕܝ ܪܒܐ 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 ܣܘܕܪܐ. ܗܝܓܗ ܗܕܟ ܫܘܪܝ ܗܘܐ ܠܗ ܩܨܬ، ܐܚܢܢ ܥܒܕ ܗܘܐ ܠܢ ܐܢܝ ܟܡܐ، ܐܢܝ ܬܠܬܐ ܙܡܪ̈ܝܬܐ ܕܥܒܝܕ ܗܘܐ ܠܢ. ܫܩܝܠܐ ܫܡܐ ܕܡܪܝܐ ܪܒܐ ܨܦܝܝ ܗܘܐ ܘܪܒܐ ܩܡ ܩܒܠ ܠܗ ܐܢܫ̈ܐ ܘܟܠ ܡܢܕܝ ܝܗܘܐ ܪܒܐ ܨܦܝܝ. ܘܗܠܒܬ ܐܘܐ ܙܐ، ܐܝܐ ܙܡܪܬܐ ܠܐ ܝܠܗ ܥܒܝܕܬܐ ܓܘ ܚܕ ܝܘܡܐ ܘܠܐ ܓܘ ܬܪܝ. ܐܢܝ ܕܘܢܐ ܫܩܝܠܐ ܫܢ̈ܐ. ܡܢ ܟܠܗ ܗܘܝܐ ܝܠܗ ܫܘܠܐ، ܡܢ ܟܠܗ ܗܘܝܬܐ ܝܠܗ ܛܥܢܐ، ܡܢ ܟܠܗ ܗܘܝܬܐ ܝܠܗ practice ܡܢ ܕܗܝ ܡܟܟܚܢܬܐ. ܘܗܠܒܬ ܐܚܢܢ ܓܪܓ ܠܐ ܡܢܫܝ ܩܕ ܝܘܠܐ ܝܠܗ ܡܢܢ ܣܒܒ ܕܘܪ ܦܝܫܐ ܩܐ ܐܣܦܢܝܐ، ܒܡܚܝܐ ܒܝܬ ܕܝܢ ܗܘ ܝܠܗ ܚܕ ܡܢܕܝ، ܚܕ musician ܪܒܐ ܪܫܝܐ، ܩܐ ܡܬܒܬܐ ܕarrange، ܩܐ ܬܚܡܢܝܬ̈ܐ، ܐܡܪܢ ܠܟܝ ܒܣ ܕܘܠܐ، ܐܢܐ ܟܢ ܡܚܝܢ ܕܘܠܐ ܠܐ ܐܬܝ ܒܠܝ ܒܚܝܐ ܝܥܢܝ. ܗܝܓܗ ܐܢܝ ܡܢܕܝܢ̈ܐ ܟܠܗ ܡܟܡܠܐ ܗܘܐ ܩܐ ܡܢ ܚܒܪܘܬܐ، ܡܢ practice ܘܡܢ ܐܝܐ ܡܨܝܬܐ، ܝܢ ܝܕܥܬܐ، ܝܢ experience ܡܟ ܕܐܡܪܝ، ܕܐܢܝ ܕܝܢܐ ܓܡܝܥܐ ܟܠܗ ܓܘ ܕܐܗܐ. ܐܢܐ ܒܥܝܢ ܗܘܐ ܒܩܪܢ ܗܘܐ ܡܢܝ ܥܒܕ ܠܗ arrangement ܕܐܢܝ ܟܠܗ music ܕܩܕ ܐܚܬܘܢ ܡܚܝܝܬܘܢ، ܡܣܒܒ ܠܐܟܐ ܠܙܡ ܚܕ ܫܘܠܐ ܩܕ ܐܚܬܘܢ ܟܠܘܟܘܢ ܡܘܕܠܐ ܡܚܝܬܘܢ ܚܕ ܡܢܕܝ ܘܪܒܐ ܨܦܝܝ ܗܘܐ، ܡܣܒܒ ܐܢܐ ܝܕܥܢ ܐܗܐ ܡܘܕܝ ܝܠܗ، ܐܢܐ ܩܪܝܬܢ music ܝܠܗ ܝܘܠܦܢܝ ܘܝܕܥܢ ܐܝܡܢ ܚܕ ܦܪܨܘܦܐ ܡܚܝܐ ܝܠܗ، ܐܝܐ ܚܕ ܡܢܕܝ ܐܚܪܢܐ ܝܠܗ. ܐܝܢܐ ܐܝܡܢ ܚܕܟܡܐ ܦܪ̈ܨܘܦܐ ܝܢܐ، ܐܝܡܢ ܝܠܗ ܚܕ ܓܘܕܐ، ܝܠܗ ܚܕ orchestra، ܗܝ ܥܕܢܐ ܠܙܡ ܗܘܝ note، ܘܟܠ ܚܕ ܗܘܝ ܠܗܘܢ note ܕܓܢܗ، ܘܠܙܡ ܠܚܕ ܡܕܒܪܢܐ ܩܕ ܐܢܝ ܟܠܗ ܫܬܐܣ ܠܗܘܢ ܡܘܕܠܐ ܘܟܠܗ ܦܪܡܝ ܡܘܕܠܐ ܘܝܕܥܝ ܡܘ ܥܒܕܝ. ܐܚܬܘܢ ܕܐܟܝ ܐܗܐ ܚܕ ܡܢܕܝ ܥܒܕܘܬܘܢ، ܡܝܩܪܐ ܝܫܘܥ؟ ܗܠܒܬ ܚܬܐ ܓܢܐ، ܕܐܟܝ ܕܡܘܕܟܪ ܐܚܘܢܐ ܐܫܘܪ، ܝܥܢܝ، ܗܘܝܬܢ ܝܠܗ ܪܒܐ ܪܒܐ ܗܝܪܬܐ ܡܢ ܐܚܘܢܢ ܦܐܝܣ، ܕܝܠܗ ܗܘ ܡܘܬܒܐ ܗܡܫܐ ܓܘܪܒܐ ܡܘܬܒܐ arrange ܘܐܚܢܢ ܗܘܝܪܚ، ܝܥܢܝ ܟܠ ܚܕ ܡܢܢ ܝܗܒܐ ܝܠܗ ܚܕ ܚܝܠ ܗܝ ܥܕܢܐ ܕܝܠܗ ܗܘܝܬܐ ܩܨܬ ܩܪܩܣܬܐ ܕmusic ܕܙܡܪ̈ܝܬܐ. ܘܗܠ ܗܕܟ ܝܥܢܝ ܟܠ ܡܢܢ ܐܝܬ ܠܗ ܢܣܝܢܐ ܕܫܢ̈ܐ، ܝܥܢܝ ܗܘܝܚ ܩܘܪܒܐ، ܐܢܐ ܩܬܝ ܐܢܐ 42 ܫܢ̈ܐ ܝܘܢ ܡܚܝܐ music ܘܝܠܦܐ ܘܒܥܝܚ ܗܘܐ ܥܒܕܚ ܗܘܐ ܚܕ ܫܘܠܐ ܒܚܕ ܦܨܠܐ ܗܘܐ ܩܘܪܩܙܐ، ܝܥܢܝ music ܦܠܛܐ ܒܚܕ ܦܨܠܐ ܩܘܪܩܙܬܐ ܘܩܕ ܠܐ ܗܘܝܐ ܡܐܟ ܕܝܠܗ ܐܕܝܘܡ ܝܘܡܐ ܓܘܓܐ music. ܐܕܝܘܡ ܝܘܡܐ ܝܠܗ، ܝܥܢܝ ܠܝܬ ܫܡܥܐ music، ܚܕ music ܐܢܫܐ ܒܚܡܠܐ ܝܠܗ ܒܝܗ، ܩܕ ܐܢܫܐ ܡܚܝ ܠܗ. ܩܐ ܗܕܟ ܗܘܐ ܠܗ ܚܝܠܢ ܗܡܫܐ ܠܙܡܪ̈ܝܬܐ ܥܬܝܩ̈ܐ، ܣܒܒ ܙܡܪ̈ܝܬܐ ܥܬܝܩ̈ܐ ܗܡܫܐ ܗܘܝܐ ܝܠܗ ܒܘܫ arrange ܕܝܗ ܣܘܕܢܐ، music ܓܘܗ ܣܘܕܢܐ، ܚܒܪ̈ܢܐ ܕܝܗ ܒܘܫ ܣܘܕܢ̈ܐ. ܐܕܝܘܡ ܝܘܡܐ ܥܠܬܐ ܕܦܫܡܬܐ، ܝܥܢܝ ܪܒܐ ܚܕܟܐ ܝܠܗ ܒܫܡܥܐ ܝܘܚ ܙܡܪ̈ܝܬܐ ܕܝܢܐ ܗܘܝܐ ܩܘܪܩܙܐ ܒܕܗܘ ܦܨܠܐ ܣܘܕܢܐ ܘܗܘܝ ܠܗ ܗܝ music ܣܘܕܢܬܐ ܩܕ ܐܢܫܐ ܡܢܕܪܫ ܓܪܒ ܫܚܠܦ ܓܘܗ ܝܢ ܡܚܝ ܠܗ ܒܚܕ ܦܨܠܐ ܒܘܫ ܣܘܕܢܐ. ܘܐܝܐ ܙܐ ܗܘܐ ܠܗ ܥܠܬܐ ܕܫܒܝܩܐ ܠܢ ܡܚܝܬܐ live، ܣܒܒ ܙܡܪ̈ܝܬܐ ܐܕܝܘܡ ܠܐ ܝܗܘܐ ܡܨܘܝܐ ܚܝܠܢ، ܝܥܢܝ ܒܥܐ ܠܢ ܥܒܕܚ ܠܗ ܐܘܐ ܫܘܠܐ ܩܕ ܡܚܚ ܙܡܪ̈ܝܬܐ ܕܡܨܘܝܐ ܠܗ ܚܝܠܢ ܡܐܟ musicians، ܩܕ ܡܚܚ ܠܗ ܙܡܪܬܐ ܚܡܠܚ ܒܝܗ. ܐܕܝܘܡ ܝܘܡܐ ܙܡܪ̈ܝܬܐ ܕܝܢܐ ܡܚܝܐ، ܕܡܚܚ ܗܘܐ ܠܗ ܥܕܢܐ، ܠܐ ܝܘܚ ܗܘܐ ܚܡܠܐ ܒܝܗ، ܝܥܢܝ ܠܝܬ ܗܘܐ ܗܝ music ܓܘܗ ܩܕ ܥܒܕܚ ܠܗ ܡܨܘܝܐ ܚܝܠܢ ܘܚܝܠ ܕܐܢܫ̈ܐ ܒܝܗ. ܗܝܓܗ ܩܐ ܒܘܬ ܗܕܟ ܙܐ، ܝܥܢܝ ܐܘܐ ܫܘܠܐ ܓܘܪܒ ܠܢ ܥܒܕܚ ܠܗ ܩܕ ܡܕܟܪܚ ܐܝܬܠܢ music ܓܘ ܐܬܘܪ̈ܝܐ، ܕܐܟܝ ܡܘܕܟܪ ܐܚܘܢܝ ܐܫܘܪ، ܝܥܢܝ ܐܝܬܠܢ music ܓܘ، ܐܚܢܢ ܐܬܘܪ̈ܝܐ ܐܝܬ ܗܘܐ ܠܢ music ܪܒܐ ܫܦܝܪܬܐ ܒܥܕܢܐ ܥܒܝܕܐ ܗܘܐ، ܐܢ ܓܢܒܪ̈ܐ ܡܚܝܢ̈ܐ، musicians ܕܝܗܘܐ ܩܪܝܐ، ܕܝܗܘܐ ܝܠܝܦܐ، ܐܢ ܟܬܒ̈ܐ ܕܝܗܘܐ ܝܠܝܦܐ، ܡܬܢ ܕܩܝܢܬ̈ܐ ܝܠܝܦܐ ܐܝܬ ܗܘܐ ܠܢ. ܐܕܝܘܡ ܪܒܐ ܚܕܟܐ ܝܠܗ، ܒܨܘܪܬܐ ܝܠܗ ܗܘܝܬܐ ܓܘ ܕܐܘܐ ܡܢܕܝ. ܗܘܝܐ ܝܠܗ ܟܠ ܒܪܢܫܐ ܫܩܠܐ ܗܘ ܟܬܒܐ، ܗܘ ܡܬܘܒܐ ܩܝܢܬ̈ܐ، ܗܘ ܥܒܕܐ arrange، ܗܘ ܡܚܝܐ، ܗܘ، ܓܘܝܐ ܝܠܗ ܫܘܠܐ ܕܚܕ ܒܪܢܫܐ، ܗܝ ܥܕܢܬܐ ܗܘ ܒܪܢܫܐ ܙܐ ܠܝܬ ܠܗ ܗܘ ܢܣܝܢܐ، ܐܡܪܚ knowledge ܒmusic، ܒܟܬܒܬܐ، ܒܐܢܐ ܗܘܝܐ ܝܠܗ ܚܕ ܡܢܕܝ ܙܒܘܢܘܬܐ ܓܘ ܩܨܬ. ܥܕܢܐ ܕܝܢܐ ܗܘܝܐ ܪܒܐ ܐܢܫ̈ܐ ܚܒܛܐ ܓܘ ܚܕ ܫܘܠܐ ܘܥܒܕܐ، ܡܕܟܘܪܢ، ܝܥܢܝ ܟܠ ܚܕ ܡܢܢ ܝܗܒܠ ܚܕ ܚܝܠ، ܦܠܛܐ ܚܕ ܚܝܠ ܣܘܢܬܐ، ܐܢ ܠܐ ܝܠܗ ܣܘܢܬܐ، ܐܢ ܐܚܪܢܐ ܒܬ ܐܡܪܝ ܠܐ ܝܠܗ ܣܘܢܬܐ، ܐܢ ܥܒܕܚ ܗܕܟܐ ܒܣܘܢܬܐ، ܓܗܐ ܥܕܢܬܐ ܗܘܝܐ ܝܢܐ ܪܒܐ ܚܝܠ̈ܐ، ܐܢܫܐ ܓܒܘܝܐ ܝܠܗ ܡܢ ܕܐܢܝ ܚܝܠ̈ܐ، ܗܘ ܡܢܕܝ ܒܘܫ ܫܦܝܪܐ، ܗܘ ܡܢܕܝ ܒܘܫ ܣܘܕܢܐ، ܩܕ ܡܩܪܒ ܠܗ ܩܐ ܐܢܫ̈ܐ. ܥܕܢܬܐ ܦܠܛܐ ܝܠܗ ܚܕ ܫܘܠܐ ܪܒܐ ܒܘܫ ܣܘܕܢܐ ܡܢ ܕܗܘܐ ܚܕ ܦܪܨܘܦܐ ܘܗܘ ܡܓܘܓ ܠܗ ܗܘ ܫܘܠܐ ܟܠܗ ܒܓܢܗ. ܒܣܝܡܐ ܪܒܐ. ܦܪ̈ܓܢܢ ܡܘܚܒ̈ܐ، ܠܐܟܐ ܒܥܝܢ ܛܠܒܢ ܡܚܠܝܬܐ ܡܢ ܟܠܘܟܘܢ، ܣܒܒ ܚܕܟܐ ܐܝܬܠܢ ܟܬܪ̈ܐ ܬܟܢܝܟܝ̈ܐ ܒܐܘܪܚܐ ܕinternet، ܡܒܝܘܢܐ ܝܠܗ internet ܕܡܩܪܐ ܝܫܘܥ ܚܕܟܐ ܙܒܘܢ ܝܠܗ، ܒܛܠܒܐ ܝܘܚ ܦܚܠܬܐ ܡܢ ܟܠܘܟܘܢ، ܐܝܢܐ ܠܐ ܝܠܗ problem، ܚܘܪܙܢ ܒܬ ܬܡܡܚ ܠܗ. ܐܕܝܐ ܠܐܟܐ ܠܙܡ ܝܠܗ ܡܕܟܘܪܐ، ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܐ ܕܝܢ ܒܐܬܝܐ ܝܠܗ ܐܕܝܐ ܓܘ ܒܝܬ ܦܬܘܟܘܢ ܒܡܨܥܝܘܬܐ ܕܡܝܩܪܐ ܦܪܝܕܪܝܟ ܕܘܡܢ، ܐܘܦ ܕܝܠܗ ܓܘ ܐܬܪܐ ܕܐܡܪܝܟܐ، ܘܪܒܐ ܟܫܝܪܐ، ܪܒܐ ܓܢܒܪܐ ܦܪܨܘܦܐ ܝܠܗ، ܘܝܠܗ ܣܢܕܢܢ ܘܗܝܪܢܢ. ܗܘܝܬ ܒܣܝܡܐ ܡܝܩܪܐ ܦܪܝܕܪܝܟ. ܘܠܐܟܐ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ ܡܚܠܝ ܠܗ ܐܗܐ ܕܦܩܬܢ، video ܣܘܕܢܬܐ ܫܦܝܪܬܐ، ܩܕ ܡܢܕܪܫ ܦܪ̈ܓܢܢ ܡܘܚܒ̈ܐ ܚܙܝ ܠܗ ܐܗܐ ܓܘܕܐ ܣܘܕܢܐ ܘܫܦܝܪܐ ܘܡܘܕܝ ܫܦܝܪܐ ܫܘܠܢ̈ܐ ܥܒܕܐ ܠܗ. ܦܩܘܕ ܡܝܩܪܐ ܦܪܝܕܪܝܟ. ܪܫܐ ܕܚܓܝܢܐ ܒܠܠܐ، ܟܘ ܓܘ ܩܫܐ ܕܢܠܐ، ܗܝܡܢ ܨܕܪܘܢ ܫܫܠܐ، ܐܠܒܝ ܡܢ ܦܠܠܐ. ܪܫܐ ܕܚܓܝܢܐ ܒܠܠܐ، ܟܘ ܓܘ ܩܫܐ ܕܢܠܐ، ܗܝܡܢ ܨܕܪܘܢ ܫܫܠܐ، ܐܠܒܝ ܡܢ ܦܠܠܐ. ܒܓܫܩܝܬܘ ܥܠܝ ܒܘܬ ܚܘܒܝ ܡܛܝܐ ܠܝ. ܒܓܫܩܝܬܘ ܥܠܝ ܒܘܬ ܚܘܒܝ ܡܛܝܐ ܠܝ. ܒܥܝܢܐ، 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 ܗܒܪܬ ܗܘܝ ܩܛܝܠܢܐ، ܩܛܝܠܢܐ، ܩܛܝܠܢܐ. ܒܥܝܢܐ ܘܝ، ܒܥܝܢܐ ܘܝ، ܒܥܝܢܐ، ܗܒܪܬ ܗܘܝ ܩܛܝܠܢܐ، ܩܛܝܠܢܐ ܘܩܛܝܠܢܐ. ܘܪܕܐ ܒܟܘܣܘ ܬܠܝܐ ܘܪܒܐ ܒܠܚܡܐ ܠܗ، ܙܪܩܬܐ ܕܫܡܫܐ ܕܡܝܐ ܡܚܨܨܐ ܢܘܣ ܡܘܩܠܗ. ܘܪܕܐ ܒܟܘܣܘ ܬܠܝܐ ܘܪܒܐ ܒܠܚܡܐ ܠܗ، ܙܪܩܬܐ ܕܫܡܫܐ ܕܡܝܐ ܡܚܨܨܐ ܢܘܣ ܡܘܩܠܗ. ܟܘ ܓܘܢ ܩܐ ܒܣܦܪܐ ܗܪ ܗܘ ܫܘܦܪܐ ܕܩܢܝ ܠܗ، ܐܝܢܐ ܐܘܢ ܕܝܠܗ ܘܗܝܟ ܚܕ ܠܐ ܡܛܝ ܠܗ. ܒܥܝܢܐ، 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 ܗܒܪܬ ܗܘܝ ܩܛܝܠܢܐ، ܩܛܝܠܢܐ، ܩܛܝܠܢܐ. ܒܥܝܢܐ ܘܝ، ܒܥܝܢܐ ܘܝ، ܒܥܝܢܐ، ܗܒܪܬ ܗܘܝ ܩܛܝܠܢܐ، ܩܛܝܠܢܐ ܘܩܛܝܠܢܐ. ܓܒܪܬܐ ܣܘܪܬܐ ܝܠܗ، ܡܒܝܘܢܐ ܛܘܠܣܬܐ ܝܠܗ، ܡܘܪܝܫܐ ܕܠܐ ܟܠܝܬܐ ܝܠܗ، ܟܠ ܚܓܐ ܒܪܩܕܐ ܝܠܗ. ܓܒܪܬܐ ܣܘܪܬܐ ܝܠܗ، ܡܒܝܘܢܐ ܛܘܠܣܬܐ ܝܠܗ، ܡܘܪܝܫܐ ܕܠܐ ܟܠܝܬܐ ܝܠܗ، ܟܠ ܚܓܐ ܒܪܩܕܐ ܝܠܗ ܝܐ. ܒܪܬܐ ܕܡܬܘܐ ܐܬܐ ܝܠܗ، ܒܚܘܒܐ ܡܢܝ ܢܦܝܠܬܐ ܝܠܗ ܝܐ. ܒܪܬܐ ܕܡܬܘܐ ܐܬܐ ܝܠܗ، ܒܚܘܒܐ ܡܢܝ ܢܦܝܠܬܐ ܝܠܗ. ܒܥܝܢܐ، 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 ܗܒܪܬ ܘܝ ܩܛܝܠܢܐ، ܩܛܝܠܢܐ، ܩܛܝܠܢܐ. ܒܥܝܢܐ ܘܝ، ܒܥܝܢܐ ܘܝ، ܒܥܝܢܐ، ܗܒܪܬ ܘܝ ܩܛܝܠܢܐ، ܩܛܝܠܢܐ ܘܩܛܝܠܢܐ. ܚܝܝܬܘܢ ܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܕܘܬܘܢ ܕܡܓܕ. ܚܝܝܬܘܢ. ܡܢ ܡܢܝ، ܡܢ ܡܘܕܝ ܙܡܪܐ، ܠܐ ܕܟܪܐ، ܡܢ ܡܘܕܝ ܙܡܪܐ ܗܠ ܐܕܝܐ ܦܠܝܚܐ ܝܬܘܢ؟ ܗܘܝܘܟܘܢ ܠܗ ܚܘܪܙܐ، ܡܫܬܘܝܬ̈ܐ، ܝܐ ܦܪ̈ܝܫܐ ܦܪ̈ܝܫܐ، ܠܡܕܐ concert، ܝܐ ܚܕ ܡܢܕܝ؟ ܡܝܩܪܐ ܘܝܠܣܘܢ، ܦܩܘܕ. ܡܢ ܡܢܝ ܦܠܝܚܐ ܝܬܘܢ ܗܠ ܐܕܝܐ؟ ܐܝܐ band ܕܝܢ، AC band، ܗܘܝܚ ܡܚܝܐ ܡܢ ܐܫܛ ܒܝܬ ܣܪܓܝܣ ܘܥܡܢܘܐܝܠ ܒܝܬ ܝܘܢܢ. ܩܡ ܬܠܬ ܫܢ̈ܐ ܗܘܐ، ܩܡ ܬܠܬ ܫܢ̈ܐ ܗܕܟܐ ܡܢܕܝ، ܬܠܬ ܫܢ̈ܐ ܒܚܫܒܢ ܐܚܟܝ ܒܬܟܪܐ، ܩܡ ܬܠܬ ܫܢ̈ܐ ܗܘܐ. ܐܝܬ ܗܘܐ ܠܢ ܠܐܟܐ concert، ܡܚܝ ܗܘܐ ܠܢ ܡܢܗ ܬܠܬ ܦܪ̈ܬܝܐ ܩܡ ܡܚܝ ܗܘܐ ܠܗܘܢ ܡܢܗ. ܘܒܝܩܪܬܐ ܠܐ ܝܠܗ ܗܘܝܬܢ، ܝܥܢܝ ܠܐ ܝܠܗ ܗܘܝܬܢ ܡܢ ܙܡܪ̈ܐ ܐܚܪ̈ܢܐ. ܒܥܝܢ، ܒܣ ܝܥܢܝ ܐܝܢܐ ܐܚܢܢ ܚܕܟܐ ܠܐ ܒܥܝܚ ܡܚܚ، ܝܥܢܝ ܓܘ party ܠܐ ܒܥܝܚ ܪܒܐ ܡܚܚ، ܣܒܒ ܠܝܬ ܠܢ ܥܕܢܐ. ܟܠܢ ܦܠܚܚ، ܥܕܢܐ ܠܐ ܗܘܝ ܠܢ، ܝܥܢܝ. ܐܢ ܡܚܝܬ، ܝܥܢܝ، ܓܘ ܡܫܬܘܝܬ̈ܐ ܐܢ ܡܚܝܬ، ܒܥܝܐ ܠܗ ܪܒܐ ܥܕܢܐ. ܘܐܚܢܢ ܐܝܬ ܚܕ ܥܕܢܐ ܠܝܬ ܠܢ ܪܒܐ. ܦܐ ܠܐ، ܝܥܢܝ ܒܣ ܐܘܐ ܡܢܕܝ ܩܡ ܥܒܕܚ ܠܗ ܒܣ ܚܕ، ܐܝܟ ܐܡܪܬ، ܚܕ ܡܢܕܝ ܩܐܠܢ، ܚܕ ܫܦܝܪܐ، ܚܕ ܡܢܕܝ ܩܐ ܓܢܢ ܥܒܕܚ. ܐܝܢܐ ܐܘܐ ܡܢܕܝ ܩܕ ܥܒܕܘܬܘܢ ܩܐ ܓܢܘܟܘܢ ܪܒܐ ܫܦܝܪܐ ܫܘܠܐ ܝܠܗ ܕܡܓܕ. ܘܐܕܝܐ ܪܒܐ ܚܕܟܐ ܝܢܐ ܗܕܟܐ ܐܘܡܢ̈ܐ ܡܚܕܝܘܟܘܢ. ܘܠܙܡ ܝܠܗ ܐܘܐ ܡܢܕܝ ܫܡܥܝ ܠܗ ܟܠܗ، ܠܐ ܚܕ ܩܐ ܓܢܘܟܘܢ. ܚܝܝܬܘܢ ܩܕ ܡܨܠܘܝܐ ܝܬܘܢ ܓܘ Facebook، ܐܝܢܐ ܠܐ ܝܠܗ ܡܠܝܢܬܐ، ܗܡܢܘܢ ܠܐ ܝܠܗ ܡܠܝܢܬܐ. ܗܕܟܐ ܦܪܨܘܦܐ ܡܚܕܝܘܟܘܢ، ܗܕܟܐ ܓܘܕܐ ܡܚܕܝܘܟܘܢ، ܓܪܓ ܗܘܝ ܠܘܟܘܢ ܚܘܪܙܐ، ܓܪܓ ܗܘܝ ܠܘܟܘܢ concert ܘܡܚܙܝܬܘܢ ܠܗ ܓܢܘܟܘܢ ܘܐܙܠܝܬܘܢ ܐܬܪ̈ܘܬܐ ܐܚܪ̈ܢܐ. ܕܡܓܕ ܓܢܒܪܐ ܝܬܘܢ ܒܕܐܗܐ ܫܘܠܐ ܕܩܕ ܥܒܕܘܬܘܢ، ܗܘܝܬܘܢ ܒܣܝܡܐ ܘܚܝܝܬܘܢ. ܡܝܩܪܐ ܐܫܘܪ، ܐܢ ܗܘܝ ܠܘܟܘܢ ܟܝܬܐ ܩܐ ܛܘܦܣܐ ܩܐ ܐܬܪܐ ܕܪܘܣܝܐ، ܡܢ ܕܐܢܝ ܙܡܪ̈ܐ ܕܝܢ ܩܕ ܐܝܬܠܢ ܩܐ ܛܘܦܣܐ ܙܡܪܬܐ ܡܕܠܝܢ، ܐܢ ܗܘܐ ܚܕ ܚܘܪܙܐ ܫܦܝܪܐ، ܐܚܬܘܢ ܘܡܕܠܝܢ ܝܫܘܥܝܒܐ، ܕܐܟܝ ܒܚܙܝܐ ܝܬܘܢ ܐܗܐ ܒܘܩܪܐ؟ ܒܠܐ ܡܘ، ܐܚܢܢ ܗܠܒܬ ܠܐ ܒܥܝ ܠܗ ܗܡܙܡܬܐ، ܚܕ ܐܝܩܪܐ ܪܒܐ ܒܬ ܗܘܐ ܓܘܪܐ ܗܘܐ ܪܒܐ ܪܒܐ. ܘܒܬ ܚܕ ܠܒܐ ܦܬܘܚܐ ܡܠܝܐ ܡܢ ܚܘܒܐ ܒܩܒܠܚ ܠܗ. ܐܚܟܝ ܐܘܐ ܡܢܕܝ ܗܕܝܐ، ܩܐ ܕܐܝܐ ܥܕܢܐ ܕܗܕܝܐ ܐܚܢܢ ܕܘܟ ܗܘܐ ܗܘܡܙܡܐ ܒܣ ܕܐܝܐ ܩܨܬ، ܡܐܟ ܕܝܬ ܒܐܡܪܐ، ܐܘܐ ܫܘܠܐ ܕܝܘܚ ܥܒܕܘ، ܕܘܠܗ ܥܒܕܐ، ܕܘܠܗ ܝܗܒܐ ܚܕ، ܕܘܠܗ ܡܕܘܪܐ ܚܕ ܡܢܕܝ ܫܦܝܪܐ ܩܐܠܢ، ܚܕ feedback ܣܘܕܢܐ. ܐܝܓܗ ܩܕ ܡܨܚ ܐܬܚ ܥܒܕܚ ܠܗ ܐܘܐ ܫܘܠܐ، ܝܢ ܟܠܚ ܠܒܝܡܐ، ܗܘܝ ܠܢ 11، 12 ܙܡܪ̈ܝܬܐ، ܐܘܐ ܫܡܐ ܕܝܢ ܐܠܗ، ܐܘܐ logo ܕܝܢ ܐܠܗ ܩܕ ܝܘܚ ܐܚܢܢ ܥܒܝܕܘ ܩܕ ܡܨܚ. ܐܝܢܐ ܗܠܒܬ ܐܘܐ ܡܢܕܝ ܒܚܝܠܐ ܕܐܠܗܐ ܒܬ ܗܘܐ، ܐܝܢܐ ܚܕܟܐ ܥܕܢܐ ܐܚܪܬܐ ܩܕ ܐܢܫܐ ܒܘܫ ܚܕܟܐ ܟܠܐ ܠܐܩܠܗ. ܐܝܢܐ ܐܝܟ ܗܘܝܐ ܚܕ ܡܫܬܘܬܐ ܘܗܘܝܐ ܡܢ ܡܝܩܪܬܐ ܡܕܠܝܢ، ܐܘܐ ܚܕ ܡܢܕܝ ܪܒܐ ܫܦܝܪܐ ܣܘܕܢܐ ܗܘܐ. ܒܚܝܠܐ ܕܐܠܗܐ ܒܩܪܩܙܚ ܠܗ ܒܬ ܚܦܨ ܠܗ ܐܚܢܢ ܘܐܚܬܘܟܘܢ. ܒܚܝܠܐ ܕܐܠܗܐ ܪܒܐ ܒܚܕܚ ܟܠܢ. ܐܝܟܐ ܥܒܕܬܘܢ practice؟ ܐܝܬܠܘܟܘܢ ܚܕ ܫܘܦܐ، ܐܝܬܠܘܟܘܢ ܚܕ studio، ܕܐܟܝ ܒܟܦܫܐ ܝܬܘܢ، ܕܐܟܝ ܒܓܡܥܐ ܝܬܘܢ، ܐܡܪܘܟܘܢ ܩܕ ܝܬܘܢ ܦܠܚܐ ܟܠܘܟܘܢ ܘܠܝܬܠܘܟܘܢ ܥܕܢܐ، ܘܝܕܥܢ ܥܕܢܘܟܘܢ ܠܐ ܝܠܗ ܒܕܒܩܐ، ܟܠ ܚܕ ܝܠܗ ܫܘܠܗ ܚܕ ܥܕܢܐ ܐܚܪܬܐ. ܕܐܟܝ ܒܟܦܫܐ ܝܬܘܢ، ܐܝܡܢ ܗܘܝܘܟܘܢ ܠܗ ܥܕܢܐ، ܡܘܕܝ ܝܘܡܢ̈ܐ ܗܘܝܘܟܘܢ ܠܗ، ܘܕܐܟܝ ܥܒܕܝܬܘܢ ܐܢܝ practice؟ ܡܝܩܪܐ ܐܘܣܝ. ܝܥܢܝ ܐܚܢܢ ܗܠܒܬ ܫܘܦܐ ܐܝܬܠܢ، ܐܝܬܠܢ ܚܕ ܡܐܟ studio ܙܥܘܪܐ ܝܠܗ، instrument ܕܝܢ ܟܠܗ ܬܡܐ ܝܢܐ ܩܘܪܩܙܐ، ܝܥܢܝ ܥܒܝܕܘ ܚܕ ܫܘܦܐ ܝܥܒܕܚ practice ܓܘܗ. ܘܗܠ ܬܡܐ ܓܡܥܚ ܘܝܡܚܚ. ܣܒܒ ܗܠܒܬ، ܝܥܢܝ، ܗܕܟܐ ܒܢ ܓܪܓ ܗܘܝ ܠܢ ܫܘܦܐ، ܝܥܢܝ. ܡܨܚ ܥܒܕܚ practice ܓܘܗ. ܘܚܕ ܡܢܕܝ ܐܚܪܢܐ ܡܨܢ ܐܢܐ ܒܣ ܐܡܪܚ ܡܙܝܕܢ ܠܕܐܝܐ ܩܨܬ، ܐܝܐ ܫܘܦܐ ܕܐܝܬ ܠܢ، ܐܚܢܢ ܟܠܢ ܫܘܠܢ ܝܗܘܐ ܕܐܟܠܗ ܬܡܐ. ܝܥܢܝ، ܐܚܢܢ ܗܝܟ ܡܢܕܝ ܠܐ ܡܝܚ ܡܢ ܐܡܪܚ ܡܢ ܒܕܪ، ܝܢ ܡܢ ܩܢܛܪܐ. ܝܫܘܥ ܝܠܗ، ܐܡܪܚ ܝܥܒܕ video editing، ܐܝܬܠܢ ܚܝܠܐ ܚܘܪܢ ܐܝܕܝ، ܝܬܐ ܡܢ ܚܕ ܡܕܝܢܬܐ ܐܚܪܬܐ، ܐܘܢ ܓܪܫ ܠܢ video، ܐܝܬܠܢ ܚܝܠܐ ܐܚܪܢܐ ܚܘܪܢ ܥܙܝܙܐ، ܐܘ ܕܝܗܘܐ video ܝܐ ܙܡܪܬܐ ܐܚܪܬܐ ܓܪܝܫܐ ܝܗܘܐ، ܡܝܩܪܐ، ܪܘܢܝ. ܡܘ ܫܡܗ؟ ܪܘܢܝ. ܪܘܢܝ، ܪܘܢܝ ܡܘܫܝܪܝ. ܪܘܢܝ ܝܗܘܐ ܟܘܢ advice، ܐܘܢ ܥܒܝܕܐ، ܐܝܢܐ ܐܚܪܬܐ editing ܟܠܗ ܝܫܘܥ ܝܗܘܐ، ܡܨܬ ܐܡܪܬ ܬܡܐ. ܘܡܚܝܬܐ ܕܙܡܪ̈ܝܬܐ ܟܠܗ ܗܘܝܐ ܬܡܐ، ܚܪܬܐ ܗܘ ܫܘܠܐ ܐܚܪܢܐ ܙܥܘܪܐ ܙܥܘܪܐ mixing ܘܐܢܝ ܡܢܕܝܢ̈ܐ، ܐܘܢ ܗܠ ܡܢܕܪܫ ܝܫܘܥ ܙܐ ܒܬ ܗܝܪܬܐ ܕܐܢܓܘܠ ܐܚܪܢܐ ܦܐܝܙ ܘܝܠܣܢ ܝܥܒܕܝ ܠܗ ܓܘ ܒܝܬܐ. ܚܝܝܬܘܢ ܩܕ ܦܪ̈ܝܫܐ ܝܬܘܢ ܟܠ ܐܢܝ instrument ܦܪ̈ܝܫܐ ܦܪ̈ܝܫܐ ܩܕ ܐܕܝܐ ܠܐ ܡܦܠܚܝ ܠܗܘܢ ܐܢܝ ܡܘܙܝܩܘܪ̈ܐ ܕܐܕܝܐ. ܐܚܟܝ ܡܦܠܚܝ keyboard، ܐܝܢ ܐܝܬܠܗ ܟܠ ܦܨܠܐ، ܟܠ orchestra ܝܠܗ ܓܘܗ، ܘܠܙܡ ܠܐ ܝܠܗ ܩܕ ܗܘܝ ܚܕܟܡܐ ܡܚܝܢ̈ܐ ܗܪ ܠܐ ܝܢܐ ܣܢܝܩܐ. ܚܕ ܙܡܪܐ ܘܚܕ ܡܚܝܢܐ ܕkeyboard ܐܕܝܐ ܡܠܝܢܬܐ ܝܠܗ. ܐܚܪܢܐ ܐܘܦ ܙܥܘܪܢܐ ܕܒܘܠܐ ܕkeyboard ܝܠܗ. ܐܝܐ ܝܠܗ ܡܦܫܡܢܬܐ ܐܚܬܘܢ ܚܝܝܬܘܢ ܩܕ ܐܢܝ instrument ܕܦܪ̈ܝܫܐ ܝܬܘܢ. ܠܐ، ܐܝܐ ܩܨܬ ܚܕܐ ܓܗܐ ܐܚܪܬܐ ܐܢܐ ܒܣ ܡܨܢ ܚܕܟܡܐ ܒܝܗܒܢ ܚܕ ܡܢܗܪܬܐ ܙܥܘܪܬܐ. ܠܐ ܝܢ ܕܪܩܘܒܠ ܕܗܝܟ ܚܕ ܘܠܐ ܗܡܙܘܡܢ ܒܣ ܕܗܝܟ ܚܕ. ܐܢܐ ܟܠܗ ܡܘܣܝܩܘܪ̈ܐ ܕܝܢ، ܙܥܘܪ̈ܐ، ܓܘܪ̈ܐ، ܙܡܪ̈ܐ، ܚܕ ܐܝܩܪܐ ܪܒܐ ܓܘܪܐ ܐܝܬܠܢ ܩܐܠܝܗܝ ܟܠܗ. ܐܝܢܐ ܐܝܐ ܩܨܬ ܕܡܠܝܣܬܐ، ܥܕܢܐ ܕܝܠܗ ܒܐܬܝܐ ܚܕ ܙܡܪܐ، ܗܕܝܐ ܥܕܢܐ ܕܝܗܘܐ ܗܘܐ ܠܗ ܡܐܟ ܕܝܗܘܐ ܗܘܐ ܠܗ ܡܝܩܪܐ ܘܠܣܢ ܕܝܗܘܐ ܒܐܡܪܐ، ܡܚܝ ܠܢ ܡܢ ܐܫܘܪ ܒܝܬ ܣܪܓܝܣ ܘܡܢ ܥܡܢܘܐܝܠ ܒܝܬ ܝܘܢܢ. ܐܘܐ ܫܘܠܐ ܐܚܢܢ ܬܠܬܐ ܝܪ̈ܚܐ ܡܨܝܬ ܐܡܪܬ ܚܡܫܐ ܝܘܡܢ̈ܐ ܕܫܒܬܐ، ܐܚܢܢ ܬܝܒܚ ܗܘܐ ܙܡܪ̈ܝܬܐ ܦܠܚܐ ܙܡܪܬܐ ܙܡܪܬܐ. ܐܘܐ ܫܘܠܐ ܠܐ ܝܠܗ، ܠܐ ܒܥܝ ܠܢ ܐܣܩܚ ܠstage ܘܥܒܕܚ ܠܗ ܡܐܟ ܕܝܢܐ ܗܘܝܐ ܟܠܗ، ܡܐܟ ܕܝܢܐ ܡܘܕܟܪܚ، ܕܐܡܪܚ ܚܕ keyboard ܝܠܗ ܕܠܐ ܥܒܕ ܟܠܗ ܫܘܠܐ. ܥܕܢܐ ܕܐܬܝܐ ܙܡܪܬܐ ܕܐܫܘܪ ܒܝܬ ܣܪܓܝܣ ܕܘܢܐ ܡܚܝܘ musician ܡܢ ܕܐܢܝ ܪܒܐ ܩܝܦ̈ܐ، ܪܒܐ ܓܘܪ̈ܐ، ܪܒܐ ܪ̈ܫܝܐ. So ܩܕ ܡܨܝܬ ܥܒܕܬ ܠܗ ܗܘ ܫܘܠܐ ܒܥܝ ܠܟ ܪܒܐ practice، ܓܪܓ ܪܒܐ ܕܪܝܬ ܚܝܠܐ. So ܐܢ ܚܡܫܐ ܝܘܡܢ̈ܐ ܕܫܒܬܐ. ܐܝܢܐ ܐܘܐ ܫܘܠܐ ܐܢ ܐܬܐ ܠܗ ܚܕ ܙܡܪܐ ܐܚܪܢܐ، ܒܥܐ ܥܒܕ ܠܗ، ܐܘܢ ܕܘܠܗ ܒܐܬܝܐ ܗܘܐ ܙܡܪܐ ܓܪܐ ܕܘܠܗ ܦܠܚܐ، ܕܘܠܗ ܒܐܬܝܐ ܐܡܪܚ ܡܢ ܐܬܪܐ ܕܐܡܪܝܟܐ ܝܠܗ، ܡܢ ܐܘܣܬܪܠܝܐ، ܡܢ ܡܐܝܟܐ ܕܐܬܐ. ܐܘܐ ܠܐ ܡܨܐ ܐܡܪܚ ܡܚܝ ܠܢ ܙܝܓܐ ܩܡ ܬܠܬܐ ܝܪ̈ܚܐ ܩܕ ܐܡܪ ܠܢ ܐܢܐ. ܐܘ ܒܥܐ ܐܬܐ ܠܐܟܐ، ܠܐ ܗܠ ܚܕ ܓܗܐ ܗܠ ܠܐ ܒܩܪܝ ܡܢܝ ܡܚܝ ܡܢܕܝ. ܐܘ ܒܥܐ ܐܣܩ ܠstage، ܠܒܝܡܐ، ܐܘ ܡܬܣܩ، ܙܡܪ ܗܘ ܙܡܪܐ ܕܙܡܪ، ܡܢ ܒܬܪ ܐܝܩܪܝ ܩܐ ܟܠ ܐܚܪܢܐ ܫܘܠܐ ܝܠܗ ܡܐܟ ܕܐܡܪܬ، ܙܘܙ̈ܐ ܒܫܩܠ ܠܗ ܘܒܬ ܐܙܠ. ܐܘܐ ܝܕܥ، ܟܡܐ ܝܕܥ، ܡܐܝܟܐ ܝܕܥ، ܡܘܕܝ ܝܕܥ. ܐܝܓܗ ܐܢܝ ܡܢܕܝܢ̈ܐ ܬܠܩܐ ܝܢܐ. ܐܕܝܐ ܒܚܫܒܢ ܥܕܢܐ ܝܠܗ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ ܡܢܕܪܫ ܡܟܠܝ ܠܗ ܐܗܐ ܕܦܩܬܢ ܒܚܕܐ music ܫܦܝܪܬܐ. ܡܝܩܪܐ ܦܪܝܕܪܝܟ، ܦܩܘܕ. ܠܐ ܬܢܝ، ܠܐ ܬܢܝ، ܐܬ ܩܬܝ ܟܐ ܒܥܝܬ، ܐܚܪܢܐ ܕܘܓܠܟ ܒܛܠܘܢ، ܒܣ ܡܢܕܪܫ ܡܘ ܒܥܝܬ؟ ܗܠ ܐܕܝܐ ܐܪܒܥ ܓܗ̈ܐ ܐܬ ܩܬܝ ܩܘܒܠ ܠܟ، ܠܐ ܝܕܥܬ ܚܒܪܐ ܕܐܢܫ̈ܐ، ܐܝܢܐ ܩܡܘ ܡܘܢܫܝ ܠܟ؟ ܗܠ ܐܕܝܐ ܐܪܒܥ ܓܗ̈ܐ ܐܬ ܩܬܝ ܩܘܒܠ ܠܟ، ܠܐ ܝܕܥܬ ܚܒܪܐ ܕܐܢܫ̈ܐ، ܐܝܢܐ ܩܡܘ ܡܘܢܫܝ ܠܟ؟ ܒܣ ܩܕܡ ܕܐܢܝ ܚܒܪ̈ܐ ܥܬܝܩ̈ܐ، ܡܢܝ ܕܘܓܠܐ ܫܦܝܪܐ. ܡܬܢ ܩܬܝ ܟܐ ܒܥܝܬ، ܐܝܢܐ ܕܘܓܠܬ ܦܠܛܠܗܘܢ، ܒܣܡ ܕܪܝ ܡܘ ܒܥܝܬ. ܠܐ ܬܢܝ، ܠܐ ܬܢܝ، ܐܬܢ ܩܬܝ ܟܐ ܒܥܝܬ، ܐܝܢܐ ܕܘܓܠܬ ܦܠܛܠܗܘܢ، ܒܣܡ ܕܪܝ ܡܘ ܒܥܝܬ. ܗܠܐ ܕܝ ܐܪܒܥ ܓܗ̈ܐ، ܐܬܢ ܩܬܝ ܩܘܒܠܐ، ܥܒܕܬ ܚܒܪ ܕܐܢܫ̈ܐ، ܐܝܢܐ ܩܡܘ ܡܘܢܫܝܠܗ. ܗܠܐ ܕܝ ܐܪܒܥ ܓܗ̈ܐ، ܐܬܢ ܩܬܝ ܩܘܒܠܐ، ܥܒܕܬ ܚܒܪ ܕܐܢܫ̈ܐ، ܐܝܢܐ ܩܡܘ ܡܘܢܫܝܠܗ. ܚܝܝܬܘܢ. ܚܝܝܬܘܢ. ܒܣܝܡܐ ܡܝܩܪܐ ܦܪܝܕܪܝܟ. ܐܕܝܐ ܒܠܟܐ ܦܘܢܝܐ ܕܥܠ ܒܘܩܪܐ ܕܝܝ ܒܬ ܗܘܐ ܙܚܡܬ ܩܬܘܟܘܢ، ܐܝܢܐ ܪܒܐ ܐܢܢܩܝܐ ܝܠܗ ܐܗܐ ܒܘܩܪܐ ܥܒܕܢ. ܐܕܝܐ ܩܕ ܐܘܡܬܐ ܕܝܢ ܒܘܪܒܙܬܐ ܝܠܗ ܓܘ ܐܪܒܥ ܩܘܢܓܝܬ̈ܐ ܕܕܘܢܝܐ، ܡܢ ܒܬܪ ܕܐܢܝ ܙܠܘܡܝ̈ܐ ܩܕ ܒܕܪ̈ܐ ܫܢ̈ܐ ܐܬܐ ܠܗܘܢ ܥܠ ܐܘܡܬܐ ܕܝܢ، ܐܚܢܢ ܦܝܫܠܢ ܒܘܪܒܙܐ، ܘܐܚܢܢ ܠܝܬܠܢ ܐܬܪܐ، ܘܐܚܢܢ ܝܘܚ ܓܘ ܓܠܘܬܐ، ܝܘܚ ܓܘ ܐܘܡܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܘܒܫܩܠܐ ܝܘܚ ܡܢ ܐܘܡܘܬ̈ܐ ܐܚܪ̈ܢܐ ܓܘ ܡܪܕܘܬܐ ܕܝܢ، ܒܐܬܝܐ ܝܢܐ ܡܘܙܝܟܐ ܘܚܒܪ̈ܢܐ ܕܐܘܡܘܬ̈ܐ ܐܚܪ̈ܢܐ. ܘܓܘ ܗܡܙܡܬܢ ܟܐ ܡܦܠܚܚ، ܟܠܢ ܡܦܠܚܚ ܚܒܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܕܐܘܡܘܬ̈ܐ ܐܚܪ̈ܢܐ. ܗܡ ܗܕܐ ܡܘܙܝܟܘܪ̈ܐ ܘܟܬܒ̈ܢ ܘܙܡܪ̈ܢ ܒܫܩܠܐ ܝܢܐ ܗܝ ܡܪܕܘܬܐ ܕܗܝ ܐܘܡܬܐ ܐܝܟܐ ܕܒܚܝܐ ܝܢܐ. ܒܚܘܫܒܐ ܕܝܝ ܪܒܐ ܐܢܢܩܝܬܐ ܝܠܗ ܐܚܢܢ ܗܘܝ ܠܢ ܚܕ ܘܓܒܘܬܐ ܩܐ ܚܡܝܬܐ ܕܠܫܢܢ، ܩܐ ܚܡܝܬܐ ܕܡܪܕܘܬܢ، ܩܐ ܚܡܝܬܐ ܕstyle ܕܡܘܙܝܟܐ ܕܝܢ، ܙܡܪܐ ܕܐܘܡܬܐ ܕܝܢ. ܐܚܢܢ ܓܪܓ ܗܘܝ ܠܢ ܚܕ، ܗܘ style ܕܓܢܢ ܚܡܚ ܠܗ، ܘܗܘܝ ܠܢ ܗܝ ܘܓܒܘܬܐ ܩܕ ܗܝ ܦܣܘܥܬܐ ܐܢܢܩܝܬܐ ܥܒܕܚ ܠܗ، ܘܠܐ ܓܘܓܚ ܠܐ ܥܠ ܕܐܗܐ ܓܒܐ ܠܐ ܥܠ ܕܐܗܐ ܓܒܐ، ܐܙܠܚ ܒܕܗܝ ܐܘܪܚܐ ܕܘܙ. ܚܘܫܒܐ ܕܝܘܟܘܢ، ܙܡܪ̈ܢ، ܟܬܒ̈ܢ، ܡܚܘܪ̈ܢ، ܡܘܙܝܟܘܪ̈ܢ ܕܐܘܡܬܐ ܕܝܢ، ܡܘܕܝ ܘܓܒܘܬܐ ܐܝܬܠܗܘܢ ܩܕ ܡܪܕܘܬܐ ܕܐܘܡܬܐ ܕܝܢ ܦܝܫܐ، ܩܕ ܗܝ style ܩܕ ܝܠܗ ܕܐܘܡܬܐ ܕܝܢ ܠܐ ܚܒܛܝ ܓܘܗ style ܕܢܘܟܪܝܐ. ܡܝܩܪܐ ܝܫܘܥ. ܕܘܙܘܬܐ ܚܬܐ ܓܢܐ ܐܝܬܠܗܘܢ ܚܕ، ܟܠܗ ܟܬܒ̈ܐ ܘܙܡܪ̈ܐ ܘܡܘܣܝܩܘܪ̈ܐ ܐܝܬ ܥܠܘܗ ܚܕ، ܕܐܟܝ ܕܐܡܪܝ، ܚܕ واجب ܝܠܗ ܩܕ ܟܠ ܚܕ ܡܢܗ ܫܘܠܗ ܥܒܕ ܠܗ ܒܚܕ ܦܨܠܐ ܪܒܐ ܨܦܝܝ ܡܡܛܝ ܠܗ ܩܐ ܐܘܡܬܐ. ܣܒܒ ܐܚܢܢ ܪܒܐ ܚܒܪ̈ܢܐ ܐܬܘܪ̈ܝܐ ܝܠܝܦܘܚ ܡܢ ܙܡܪ̈ܝܬܐ، ܡܢ ܙܡܪ̈ܐ. ܐܘܡܬܢܝܘܬܐ ܪܒܐ ܡܢܢ ܝܠܝܦܘܚ ܡܢ ܙܡܪ̈ܝܬܐ، ܫܡܝܥܘܚ ܓܘ ܙܡܪ̈ܝܬܐ، ܩܨܬ̈ܐ، ܡܢܕܝܢ̈ܐ ܕܝܢܐ ܗܘܝܐ ܓܘ ܐܘܡܬܢ، ܚܪܬܐ ܒܘܩܪܚ ܩܐ ܐܒܗ̈ܬܢ، ܣܒܒ ܐܢ ܐܬܪܐ ܝܘܚ ܗܘܐ ܓܘܗ ܐܝܬ ܗܘܐ ܙܕܘܥܬܐ ܡܢ، ܩܕ ܐܢܫ̈ܐ ܠܐ ܬܠܩܝ ܗܘܘ ܠܗܘܢ ܝܠܘܕ̈ܐ، ܝܙܕܥܝ ܗܘܘ ܗܡܙܡܝ ܗܘܘ ܡܠܦܝ ܗܘܘ ܠܗܘܢ ܒܣ ܕܐܘܡܬܐ ܩܕ ܝܠܘܕ̈ܐ ܠܐ ܢܦܠܝ ܒܬܪ ܐܘܡܬܐ ܘܚܪܬܐ ܐܬܐ ܠܩܛܠܐ. ܗܝܓܗ ܐܚܢܢ ܪܒܐ ܡܢܕܝܢ̈ܐ ܒܘܬ ܐܘܡܬܢ ܝܠܝܦܘܚ ܒܐܘܪܚܐ ܕܙܡܪ̈ܐ، ܒܐܘܪܚܐ ܕܙܡܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ ܕܝܢܐ ܗܘܝܐ. ܗܝܓܗ ܐܝܐ ܘܠܝܬܐ ܕܝܠܗ ܠܡܘܣܝܩܘܪ̈ܐ ܘܠܟܬܒ̈ܐ ܘܠܙܡܪ̈ܐ ܝܠܗ ܚܕܐ ܘܠܝܬܐ ܪܒܐ ܓܘܪܬܐ، ܘܓܪܓ ܦܝܫܐ ܥܒܝܕܬܐ ܒܚܕ ܦܨܠܐ ܩܕ ܐܢܝ ܥܠܝܡ̈ܐ ܕܝܢܐ ܒܐܬܝܐ ܝܠܦܝ ܡܢܗ، ܣܒܒ ܝܠܗ culture، ܝܠܗ ܚܕ ܡܢܕܝ ܐܢܫܐ ܝܠܦ ܡܢܗ ܪܒܐ ܡܢܕܝܢ̈ܐ، ܝܥܢܝ ܠܐ ܡܨܝܬ ܟܠ ܡܢܕܝ ܡܠܦܬ ܠܗ ܩܐ ܒܪܢܫܐ ܒܐܘܪܚܐ ܕܟܬܒ̈ܐ. culture ܝܠܗ ܚܕ ܡܢܕܝ ܦܝܫܢܐ، ܝܥܢܝ، ܐܕܝܐ ܐܢ ܐܬܚ ܠܥܬܝܩܐ ܕܓܪ̈ܝܟܝܐ ܐܡܪܚ، ܚܙܝܬ ܐܢ ܩܝܡܝܬ̈ܐ ܕܝܢܐ ܦܝܫܐ، ܐܘܢ culture ܝܠܗ، ܗܘ art ܝܠܗ ܦܝܫܐ ܡܢ ܕܗܝ ܐܘܡܬܐ. ܡܕܘܥܐ ܝܠܗ ܩܐ ܡܠܬ̈ܐ ܐܚܪ̈ܢܐ ܡܘܕܝ ܝܗܘܐ ܗܝ ܐܘܡܬܐ. ܡܢ ܕܗܘ art ܦܠܘܛܐ ܝܢܐ، ܡܢ ܕܐܢ ܥܬܝܩ̈ܐ ܦܠܘܛܐ ܝܢܐ، ܗܝ ܐܘܡܬܐ ܡܘܕܝ ܝܗܘܐ، ܠܡܘܕܝ ܝܘܠܦܢܐ ܝܗܘܐ ܡܛܝܬܐ، ܡܘܕܝ ܕܪܓܐ ܝܗܘܐ ܝܠܝܦܐ. ܗܪ ܗܕܟ ܝܠܗ music ܦܝܫܐ ܩܐ ܕܪ̈ܐ ܕܫܢ̈ܐ، ܩܕ ܡܠܦܐ ܩܐ ܕܐܢ ܥܠܝܡ̈ܐ ܚܕܬ̈ܐ ܕܐܟܝ ܓܘܓܐ ܐܘܪܚܐ ܕmusic ܗܝ ܕܘܙ. ܘܐܢ ܚܒܪ̈ܢܐ ܘܐܢ ܗܘܙ̈ܐ ܘܐܢ ܓܪܓ ܦܝܫܝ، ܝܥܢܝ ܗܡܫܐ ܐܢܫܐ ܓܪܒ ܚܕܚܕ ܠܗܘܢ ܩܕ ܥܠܝܡ̈ܐ ܫܡܥ ܠܗܘܢ ܒܕܗܘ ܐܘܪܚܐ ܕܝܠܗ ܗܘ ܕܪܐ ܒܓܘܓܐ، ܗܝ ܥܕܢܐ ܕܐܟܝ ܝܠܗ ܒܓܘܓܐ music، ܓܪܓ ܡܫܡܥ ܠܗ ܩܐܠܗܘܢ ܒܕܗܘ ܦܨܠܐ ܩܕ ܢܬܘ ܩܒܠܐ ܠܗ ܒܘܫ ܙܘܕܢܐ ܗܘܐ ܩܐܠܗܘܢ. ܘܚܫܒܬܝ ܙܐ، ܝܥܢܝ، ܐܚܢܢ ܐܘܐ ܫܘܠܐ ܕܝܘܚ ܥܒܕܐ، ܝܥܢܝ، ܐܝܐ ܝܗܘܐ ܢܝܫܐ ܕܝܢ، ܝܥܢܝ، ܩܕ ܡܚܙܝܚ ܩܐ ܕܐܢ ܥܠܝܡ̈ܐ، ܐܝܬܠܗ music ܫܦܝܪܬܐ ܗܘܝܬܐ، ܕܐܢ ܕܪ̈ܐ ܥܒܝܪ̈ܐ ܒܠܟܐ ܐܢܝ ܗܕܝܐ ܠܐ ܝܢܐ ܫܡܥܝܘܗ، ܒܣ ܒܠܟܐ ܒܐܘܪܚܐ ܕܝܢ ܒܘܫ ܫܡܥ ܠܗ، ܒܘܫ ܡܛܝܐ ܩܐܠܗܘܢ، ܘܝܠܦܝ ܡܢܗ، ܝܥܢܝ، ܝܠܦܝ ܡܢܢ ܐܚܢܢ، ܣܒܒ ܐܚܢܢ ܗܕܝܐ ܡܨܚ ܐܡܪܚ ܓܘܪ̈ܐ ܒܫܢ̈ܐ، ܝܠܦܝ ܡܢܢ، ܝܥܢܝ، ܐܘܪܚܐ ܕܘܙ ܕmusic ܕܐܟܝ ܓܪܓ ܗܘܝܐ. ܡܝܩܪܐ ܘܝܠܣܘܢ، ܐܢܬ ܡܘ ܡܨܬ ܡܙܝܕܬ ܥܠ ܕܐܢܝ ܚܒܪ̈ܢܐ ܕܡܝܩܪܐ ܝܫܘܥ؟ ܗܪ ܐܝܟ ܕܝܠܗ ܒܐܡܪܐ ܝܫܘܥ، ܕܘܙ ܝܠܗ. ܐܘܐ ܡܢܕܝ ܕܝܘܚ ܒܥܒܕܐ، ܝܥܢܝ ܒܥܝܚ ܐܚܢܢ ܒܣ، ܒܥܝܚ ܡܚܝܚ ܠܗܘܢ ܐܢܝ ܙܡܪ̈ܝܬܐ ܥܬܝܩ̈ܐ. ܐܢ ܕܝܢܐ ܩܡ ܚܕܟܡܐ ܐܡܪ ܗܘܐ ܠܝ، ܐܢ ܪܒܐ ܪܒܐ ܫܦܝܪ̈ܐ، ܩܐ ܛܘܦܣܐ ܐܝܟ ܐܫܘܪ ܒܝܬ ܣܪܓܝܣ. ܐܝܬ ܗܘܐ ܠܗ ܙܡܪ̈ܝܬܐ ܪܒܐ ܫܦܝܪ̈ܐ، ܟܠ ܙܡܪ̈ܐ ܐܝܬ ܠܗܘܢ ܙܡܪ̈ܝܬܐ ܫܦܝܪ̈ܐ. ܦܐ ܒܥܝܚ ܐܢܝ ܙܡܪ̈ܝܬܐ ܕܝܢܐ ܒܬܠܩܐ ܒܥܝܚ ܡܚܝܚ ܠܗܘܢ ܩܕ ܗܘܝ ܐܝܟ ܩܐ ܟܠܗ ܝܠܢ. ܩܕ ܗܕܝܐ ܐܢܐ ܝܠܝ ܐܝܬ ܠܝ ܬܪܝ ܒܢܬ̈ܐ، ܗܡܫܐ ܡܠܦܢ، ܗܡܫܐ ܐܡܪܢ ܠܗܘܢ ܒܥܝܢ ܣܘܪܬ ܗܘܝܬܘܢ ܗܡܙܘܡܐ، ܠܫܢܐ ܕܝܢ ܠܐ ܒܥܝܢ ܬܪܓܝܬܘܢ ܠܗ. ܗܪ ܗܕܟ ܒܥܝܢ ܙܡܪ̈ܝܬܐ ܕܣܘܪܬ ܫܡܥܝ. ܗܪ ܒܥܝܚ ܐܘܐ ܡܢܕܝ ܗܘܐ ܗܡܫܐ، ܗܡܫܐ ܐܘܐ ܡܢܕܝ ܒܥܝܚ ܗܘܐ. ܕܐܟܝ ܕܐܡܝܪܗ ܝܫܘܥ ܕܘܙ ܝܠܗ. ܐܝܢܐ ܩܕ ܓܘ music ܕܝܢ ܐܕܝܐ ܒܐܬܝܐ ܒܚܒܛܐ ܝܢܐ ܕܐܪܡܢܝܐ، ܕܓܪܝܟܢܝܐ ܒܠܟܐ، ܘܦܪ̈ܝܫܐ ܦܪ̈ܝܫܐ. ܕܐܟܝ ܥܒܕܚ ܩܕ ܠܐ ܐܬܝ ܚܒܛܝ ܓܘ ܡܪܕܘܬܐ ܕܝܢ ܡܪܕܘܬܐ ܕܐܡܘܬ̈ܐ ܐܚܪ̈ܢܐ؟ ܝܢ ܒܠܟܐ ܕܠܐ ܝܠܗ problem، ܡܐܟ ܚܕ style ܚܕܬܐ ܡܨܚ ܚܕ ܡܢܕܝ ܥܒܕܚ، ܐܝܢܐ ܩܐ ܚܡܝܬܐ ܕstyle ܕܓܢܢ ܠܙܡ ܠܐ ܚܒܛܚ style ܕܢܘܟܪܝܐ. ܚܘܫܒܐ ܕܝܘܟ ܡܘܕܝ ܝܠܗ ܐܢܢܩܝܐ؟ ܠܐ ܚܒܛܚ ܝܢ ܠܐ ܝܠܗ problem، ܡܨܚ ܚܒܛܚ ܐܘܦ ܕܢܘܟܪܝܐ ܓܘ music ܕܐܬܘܪܝܐ؟ ܠܐ ܚܒܛܚ ܒܘܫ ܨܦܝܝ. ܡܘܕܝ ܡܝܩܪܐ ܐܫܘܪ؟ ܡܨܢ ܐܢܐ ܓܘܒܢ ܠܕܐܘܐ ܒܘܩܪܐ. ܐܘܐ ܒܘܩܪܐ ܗܠܒܬ ܐܝܬ ܠܗ ܪܒܐ ܦܥܘܢ̈ܐ، ܗܠܒܬ. ܣܒܒ ܐܢ ܕܥܪܚ ܚܕ 20، 30 ܫܢ̈ܐ ܒܬܪܐ، ܐܢܝ ܙܡܪ̈ܐ ܕܝܢ، ܐܢܝ ܙܡܪ̈ܐ ܡܪ̈ܐ ܫܡܐ، ܡܪ̈ܐ ܙܡܪ̈ܝܬܐ، ܠܐ ܒܥܝܢ ܡܕܟܪܢ ܫܡܐ ܕܚܕ ܙܡܪܐ، ܐܝܬܠܢ ܙܡܪ̈ܐ ܩܝܦ̈ܐ ܕܝܢܐ، ܐܢܐ ܚܫܒܢ ܒܕܗܘ ܡܢܕܝ ܕܝܢܐ ܥܒܝܕܘ ܩܐ ܕܐܗܐ ܡܠܬ، ܐܢܝ ܟܠ ܚܕ ܓܪܓ ܥܒܕܝ ܠܗ ܚܕ ܣܬܘܝܢܐ، ܣܒܒ ܟܠ ܚܕ ܕܘܝܬ ܠܗ ܐܡܪܚ ܚܕ 10، 12، 13، 20 ܐܠܒܘܡ̈ܐ، ܟܠܗ ܕܘܠܗ ܒܝܬ ܠܫܢܐ ܕܣܘܪܬ، ܟܠܗ ܡܐܟ ܕܐܡܪ ܡܝܩܪܐ ܝܫܘܥ، ܕܝܘܚ ܐܚܢܢ ܝܠܝܦܐ ܪܒܐ ܚܒܪ̈ܢܐ ܡܢܝܗܝ، ܒܕܗܝ ܥܕܢܐ ܕܝܗܘܐ ܙܚܡܬܘܬܐ، ܕܝܗܘܐ ܟܬܝܢܘܬܐ ܕinstrument، ܕܝܗܘܐ ܟܬܝܢܘܬܐ ܕܦܩܬܐ ܒܝܬ ܥܘܕܠܐ، ܠܝܬ ܗܘܐ ܐܝܐ ܩܨܬ ܕܐܡܪܚ ܬܠܝܦܘܢܐ ܡܢܕܝܢ̈ܐ، ܐܝܢܐ ܡܢܕܪܫ ܥܒܕܝ ܗܘܘ ܠܗ ܐܘܐ ܫܘܠܐ، ܟܬܒܬܐ ܪܒܐ ܚܒܪ̈ܢܐ ܬܡܙ ܒܣܝܡܐ ܫܦܝܪܐ ܩܕ ܐܢܫ̈ܐ ܫܡܥܝ ܗܘܘ ܡܒܣܡ ܗܘܘ، ܗܡܙܡܝ ܗܘܘ ܒܣ ܚܝܘܬܐ ܕܐܬܘܪ̈ܝܐ ܡܘܕܝ ܝܗܘܐ. ܚܝܘܬܐ ܕܐܬܘܪ̈ܝܐ، ܐܝܐ ܙܡܪܬܐ ܕܠܐ ܬܢܝ، ܠܐ ܬܢܝ، ܐܬܢ ܩܬܝ ܟܐ ܒܥܝܬ، ܐܝܐ ܗܡܙܘܡܐ ܝܠܗ ܒܣ ܐܡܪܚ ܝܠܐ ܘܒܪܬܐ ܕܝܢܐ ܒܚܝܐ ܓܘ ܡܬܐ، ܐܚܢܢ ܟܠܢ ܐܡܪܚ أصلاً ܐܬܝܐ ܡܢ ܡܬܘܬ̈ܐ. ܐܢ ܚܙܚ ܠܗ ܗܕܟܐ. ܘܐܢ ܡܘܣܝܩܪ̈ܢܐ ܥܒܕܝ ܗܘܘ ܠܗ ܐܘܐ ܫܘܠܐ ܙܐ، ܥܒܕܝ ܗܘܘ ܠܗ ܒܬ ܚܕ ܐܘܪܚܐ ܪܒܐ ܨܦܝܝ، ܝܥܢܝ ܐܢܐ ܡܐܟ ܕܝܢ ܫܡܝܥܐ ܗܠ ܡܢ ܕܐܢܝ ܙܡܪ̈ܐ ܓܘܪ̈ܐ ܝܐܡܪܝ ܗܘܘ، ܐܡܪܚ ܡܕܟܪܢ ܫܡܐ ܕܐܫܘܪ ܒܒܐ، ܕܝܗܘܐ ܐܘܢ ܥܒܕܢܐ ܕܣܗܡܐ ܙܘܕܐ ܡܢ arrangement، ܗܠܒܬ ܒܪ ܐܝܩܪܝ ܩܐ ܕܐܢܝ ܐܚܪ̈ܢܐ ܟܠܗ ܕܥܒܕܝ ܗܘܘ arrangement، ܒܣ ܐܢܐ ܒܣ ܡܕܟܘܪܢ ܚܕ ܛܘܦܣܐ. ܐܡܪܚ ܐܘܦ ܐܢܝ musician ܕܚܙܝ ܗܘܘ ܕܐܡܪܝܟܝ̈ܐ ܕܝܠܗ ܟܠܝܐ ܡܚܝܐ ܓܘ ܚܕ ܡܝܬܪܘ، ܓܘ ܚܕ ܫܘܦܐ، saxophone ܝܠܗ ܡܘܕܝ ܡܝܠܗ، ܩܕ ܐܬܐ ܡܚܐ ܙܐ ܒܕܗܝ ܥܕܢܐ ܡܘܕܝ ܛܘܝ ܗܘܘ ܘܡܘܕܝ ܥܒܕܝ ܗܘܘ. ܗܡܙܡܬܐ ܝܠܗ ܩܡܘܕܝ ܐܕܝܘܡ ܐܚܢܢ ܕܥܪܚ ܪܒܐ ܠܒܬܪܐ. ܐܕܝܘܡ ܒܘܫ ܝܠܗ ܗܣܢܝ ܩܐ ܕܗܘ ܕܝܠܗ ܡܚܝܢܐ ܕܐܡܪܚ music، ܐܢ ܕܝܠܗ ܫܘܪܝܐ ܚܕܬܐ، ܐܢ ܕܝܠܗ ܫܘܪܝܐ، ܐܢ ܕܝܠܗ ܝܠܝܦܐ ܚܕܬܐ، ܐܢ ܕܝܠܗ ܟܠ ܡܢܕܝ ܕܒܥܝܬ ܝܠܦܬ ܠܗ، ܒܥܝܬ ܝܠܦܬ note، ܠܝܬ ܠܗ ܗܘܐ ܓܙܐ ܕܡܕܪܣܐ، ܡܨܬ ܥܒܪܬ ܓܘ YouTube ܒܝܠܦܬ. ܒܥܝܬ ܥܒܕܬ ܚܕ ܡܢܕܝ، ܡܨܬ ܥܒܪܬ ܓܘ YouTube ܒܝܠܦܬ. ܩܡܘܕܝ ܐܝܐ ܗܣܢܝܘܬܐ ܕܚܝܘܬܐ ܐܢܫܐ ܠܐ ܩܢܝ ܠܗ، ܠܐ ܫܩܠ ܠܗ؟ ܩܡܘܕܝ؟ ܥܕܢܐ ܕܝܗܘܐ ܟܬܢܘܬܐ ܒܘܫ ܥܒܕܚ ܗܘܐ ܫܘܠܐ ܨܦܝܝ، ܒܘܫ ܐܝܬ ܗܘܐ ܙܡܪ̈ܝܬܐ، ܒܘܫ ܐܝܬ ܗܘܐ ܚܘܒܐ. ܝܥܢܝ ܗܕܝܐ ܐܢ ܒܩܪܬ ܐܢ ܐܢܫ̈ܐ ܟܡܐ ܡܢܝܗܝ ܟܐ ܫܡܥܝ ܣܘܪܬ ܐܕܝܘܡ ܡܢ 10، 15 ܫܢ̈ܐ ܠܒܬܪܐ. ܒܚܙܬ ܦܠܓܐ ܕܘܢ ܗܕܝܐ ܒܫܡܥܐ ܙܡܪ̈ܝܬܐ ܕܐܡܪܚ ܐܡܘܬ̈ܐ ܐܚܪ̈ܢܐ، ܡܠܬ̈ܐ ܐܚܪ̈ܢܐ، ܣܒܒ ܬܡܐ ܕܘܝܬܢ، ܐܘܦܢ ܠܐ ܐܡܪܚ ܦܪܡܘܝܐ ܙܡܪ̈ܐ ܕܐܡܪܚ ܕܓܪܝܟܝܐ ܝܠܗ، ܕܐܪܡܢܝܐ ܝܠܗ، ܕܬܘܪܟܝܐ ܝܠܗ، ܕܦܪܣܝܐ ܝܠܗ، ܡܘܕܝ ܝܠܗ ܒܐܡܪܐ. ܐܝܢܐ ܐܚܢܢ ܕܘܚ ܡܚܘܒܐ music ܘܒܫܡܥܐ ܕܘܝܬܢ ܙܡܪܐ، ܕܘܝܬܢ ܗܕܟܐ ܩܝܢܬܐ ܕܘܢ ܥܒܪܐ ܓܘ ܠܒܐ ܕܐܢܫܐ. ܐܚܢܢ ܐܝܬܠܢ، ܠܐ، ܩܡܘܕܝ ܐܚܢܢ ܠܐ ܥܒܕܚ ܗܕܟ؟ ܐܢܐ ܡܚܬܝ ܒܘܩܪܐ ܕܝܝ ܪܒܐ ܨܦܝܝ ܩܕ ܐܚܢܢ ܫܡܥܚ. ܬܠܬܐ ܪܘܒܐ ܕmusician، ܬܠܬܐ ܪܘܒܐ ܕܡܚܝܢܐ ܕmusic، ܐܝܐ ܗܡܙܡܬܐ ܐܡܝܪܐ ܠܗ ܩܐܠܝ ܚܕ musician ܡܢ ܕܐܢܝ ܥܬܝܩ̈ܐ، ܬܠܬܐ ܪܘܒܐ ܕmusician ܝܠܗ ܫܡܥܬܐ. ܟܡܐ ܕܫܡܥ ܐܢܫܐ، ܟܡܐ ܕܢܬ ܐܢܫܐ ܒܘܫ ܫܡܥ، ܟܡܐ ܕܒܘܫ ܒܬ ܗܘܝܐ، ܐܡܪܚ، ܡܘ ܐܡܪܝ ܠܗ، ܡܫܟܚܬܐ ܕܡܢܕܝܢ̈ܐ ܚܕܬ̈ܐ ܘܫܦܝܪ̈ܐ، ܩܐ ܕܗܘ musician ܒܘܫ ܗܣܢܝܐ ܒܬ ܗܘܝܐ. So ܫܡܥܬܐ ܝܠܗ ܪܒܐ ܨܦܝܝ. ܐܝܢܐ ܓܪܓ ܠܐ ܦܠܛܚ ܡܢ ܕܐܝܐ ܐܘܪܚܐ ܪܒܐ، ܣܒܒ ܗܘ ܙܡܪܐ ܬܘܪܟܝܐ ܕܝܠܗ ܙܡܝܪܗ، ܗܝ ܙܡܪܬܐ ܕܝܠܗ ܚܕ ܡܢ ܕܐܢܝ ܙܡܪ̈ܐ ܕܝܢ ܒܫܩܠܗ، ܗܘ ܙܡܝܪܗ ܝܠܗ ܒܘܬ، ܐܡܪܚ ܚܕ ܡܢܕܝ ܕܓܢܗ، ܙܡܝܪܗ ܝܠܗ ܒܘܬ ܚܕ ܚܠܛܐ ܕܬܘܪܟܝܐ، ܙܡܝܪܗ ܝܠܗ ܒܘܬ ܚܕ ܡܬܐ ܕܬܘܪܟܝܐ. ܐܚܢܢ ܕܘܚ ܒܫܩܠܗ ܗܘ ܗܘܙ ܒܐܬܝܐ ܩܕ ܡܬܐ ܕܙܡܪܬܐ ܕܣܘܪܬ ܥܠܘܗ، ܠܐ ܝܠܗ ܒܠܚܡܐ، ܠܐ ܝܠܗ ܒܠܚܡܐ. ܐܘܦܢ ܗܘܝܐ ܕܘܠܗ ܡܒܝܘܢܐ ܩܨܬ، ܗܕܝܐ، ܐܝܟܐ ܕܐܙܠܬ ܓܘ ܕܘܢܝܐ، ܐܢ ܚܕ ܫܟܠܐ ܫܩܠܝ ܡܢ، ܐܡܪܚ internet، ܡܬܝ ܠܗ ܓܘ ܚܕ site، ܟܬܒܝ ܐܘܐ ܫܟܠܐ ܫܩܝܠܐ ܝܠܗ ܡܢ ܕܐܘܐ ܫܘܦܐ. ܐܢ ܠܐ، ܩܢܘܢܐܝܬ ܐܝܐ ܚܘܫܒܢܬܐ ܝܠܗ ܡܚܓܢܘܬܐ. ܒܝܕܥܝܐ ܕܐܟܝ؟ So ܐܚܢܢ ܠܐ ܒܟܬܒܚ ܫܡܐ ܕܙܡܪܐ، ܠܐ ܡܕܘ ܒܐܬܝܐ ܝܘܚ ܡܬܘܝܚ ܒܫܡܐ ܕܓܢܢ. ܐܢ ܕܝܘܚ ܡܬܘܝܐ ܒܫܡܐ ܕܓܢܢ، ܚܪܬܐ ܒܬܪ ܚܕ ܫܒܬܐ ܚܫܬ ܓܘ YouTube، ܦܠܛܐ ܝܠܗ ܗܝ ܙܡܪܬܐ ܐܝܢܐ ܒܘܬ ܚܕ ܠܫܢܐ ܐܚܪܢܐ. ܐܟܐ ܗܘܝܐ ܝܠܗ ܪܒܐ ܙܒܘܢܘܬܐ ܓܘ ܕܗܘ ܡܢܕܝ. ܩܡܘܕܝ؟ ܕܘܝܬ ܠܢ musician. ܐܢܐ ܩܡܘ ܠܐ ܐܙܠܢ ܢܦܠܢ ܒܬܪ ܕܐܘܐ، ܒܬܪ ܕܐܘܐ، ܒܬܪ ܕܐܘܐ، ܒܬܪ ܕܐܘܐ musician ܗܘܐ ܠܗ، ܐܡܪܚ ܐܢܐ ܠܐ ܒܥܝܢ ܚܩܪܢ ܒܘܬ ܝܫܘܥ ܩܕ ܝܠܗ ܚܘܪܝ ܝܢ ܡܢ ܡܚܝܢܐ ܕband ܕܝܝ، ܒܣ ܐܝܬܢ ܡܚ ܝܫܘܥ ܚܕ ܒܝܬ ܐܡܝ̈ܐ، ܝܢ ܕܝܢܐ ܟܠܗ ܝܬܝܒܐ ܓܘ ܒܝܬܐ، ܕܡܨܚ ܥܒܕܚ ܡܢܝܗܝ، ܕܩܢܚ ܡܢܝܗܝ ܚܕ ܡܢܕܝ ܪܒܐ ܪܒܐ ܪܫܝܐ. ܣܒܒ ܐܝܐ ܗܡܙܡܬܐ ܒܥܝܢ ܐܡܪܢ ܩܐ ܟܠܗ ܡܚܝܢܐ ܕmusic ܗܕܝܐ، ܡܒܬܪ ܚܘܒܝ ܘܐܝܩܪܝ، ܗܠܒܬ ܚܕܐ ܓܗܐ ܐܚܪܬܐ ܠܐ ܝܘܢ ܡܨܠܘܝܐ ܡܢ ܩܕܪ ܕܗܝܟ ܚܕ ܡܢܝܗܝ. ܐܝܢܐ ܟܠ ܫܘܠܐ ܕܥܒܕܝ ܠܗ، ܚܘܫ ܓܫܩܝ ܒܝܗ ܚܕ ܐܪܒܥܐ ܚܡܫܐ ܓܗ̈ܐ ܡܢ ܩܕܡ ܕܦܪܣܝ ܠܗ. ܣܒܒ ܐܢܫܐ ܟܡܐ ܕܚܙܐ، ܟܡܐ ܕܐܡܪܚ، ܩܪܝ ܠܗ، ܟܡܐ ܕܥܒܕ ܠܗ، ܒܘܫ ܐܢܫܐ ܡܫܟܚ ܐܘܐ ܡܢܕܝ ܠܚܝܡܐ ܝܠܗ، ܐܘܐ ܠܐ ܝܠܗ ܠܚܝܡܐ، ܩܕ ܡܕܪܙ ܠܗ ܩܕ ܗܘ ܚܕ ܡܢܕܝ ܫܦܝܪܐ. ܐܘܦ ܠܐ ܗܘܐ ܐܡܐ ܩܡܐ. ܚܕ ܕܢܐ ܐܝܬܠܘܟܘܢ ܪܒܐ ܫܦܝܪܬܐ، ܡܚܝܘܬܘܢ ܙܡܪܬܐ ܕܐܫܘܪ ܒܝܬ ܣܪܓܝܣ، ܐܦܢ ܕܠܐ ܝܠܗ ܟܠܗ band، ܐܝܢܐ ܬܪܝ ܦܪ̈ܨܘܦܐ، ܐܝܢܐ ܪܒܐ ܡܘܚܒܬܘܢ، ܪܒܐ ܣܘܕܢܬܐ ܝܠܗ. ܡܝܩܪܐ ܦܪܝܕܪܝܟ، ܐܢ ܠܐ ܝܠܗ ܙܚܡܬ، ܙܡܪܬܐ ܕܐܫܘܪ ܒܝܬ ܣܪܓܝܣ، ܫܠܡܐ ܠܟܝ ܒܪܬܐ ܫܡܝܪܡ، ܗܐ. ܚܝܝܬܘܢ، ܒܣܝܡܐ ܪܒܐ. ܒܣܝܡܐ ܪܒܐ. ܓܘ ܚܘܬܡܐ ܕܚܘܪܙܢ، ܡܢ ܕܩܕܡ ܚܬܡܚ ܠܗ ܚܘܪܙܐ، ܛܠܒܢ ܡܢܘܟܘܢ ܐܓܪܬܐ ܐܚܪܝܬܐ ܩܐ ܟܠܗ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ، ܩܐ ܟܠܗ ܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ، ܕܐܟܝ ܕܐܡܪܝ، ܓܘ ܐܪܒܥܐ ܩܘܢܓܝ̈ܬܐ ܕܕܘܢܝܐ. ܐܚܬܘܢ ܕܐܟܝ ܐܘܡܢ̈ܐ ܘܕܐܟܝ ܐܬܘܪ̈ܝܐ، ܡܘܕܝ ܒܥܝܬܘܢ ܐܡܪܝܬܘܢ ܩܐ ܟܠܗ ܒܢܝ̈ ܐܘܡܬܢ؟ ܦܩܕܘܢ، ܡܝܩܪܐ ܝܫܘܥ. ܐܚܢܢ، ܐܢܐ ܚܕ ܡܣܗܡܐ ܕܓܢܝ ܒܥܝܢ ܐܡܪܢ ܩܐ ܐܘܡܢ̈ܢ ܟܠܗ ܘܩܐ ܒܢܝ̈ ܐܘܡܬܝ، ܗܘܐ ܚܘܒܐ ܒܝܠܢ ܘܡܚܙܝܚ ܚܘܒܐ ܒܝܠ ܐܘܕܠܐ، ܘܗܡܫܐ ܡܠܦܚ ܚܕ ܩܐ ܕܗܘ ܐܚܪܢܐ، ܐܘ ܕܠܐ ܝܠܗ ܚܕ ܡܢܕܝ ܠܐ ܝܠܗ ܒܝܕܥܝܐ، ܠܐ ܝܠܗ ܥܝܒܐ ܐܢܫܐ ܒܩܪ ܡܢ ܕܗܘ ܕܝܕܥ، ܡܢ ܕܗܘ ܕܐܝܬ ܠܗ ܢܣܝܢܐ ܒܕܗܘ ܡܢܕܝ. ܒܩܪ، ܐܢܫܐ ܡܠܦ ܚܕ ܗܘ ܐܚܪܢܐ، ܒܥܐ ܚܕ ܗܘ ܐܚܪܢܐ، ܣܢܕ ܚܕ ܗܘ ܐܚܪܢܐ، ܘܡܚܙܚ ܚܘܒܐ ܗܡܫܐ ܚܕ ܩܐ ܐܘܕܠܐ، ܣܒܒ ܐܘܐ ܡܢܕܝ ܝܠܗ ܦܝܫܐ ܩܐܠܢ ܗܕܝܐ ܕܝܘܚ ܓܘ ܐܬܪ̈ܘܬܐ ܕܓܠܘܬܐ. ܚܕ ܚܘܒܐ ܡܚܙܝܬܐ ܘܚܕ ܫܠܡܐ ܗܘܐ ܒܝܠܢ ܗܡܫܐ ܘܣܙܓܪܐ ܒܝܠ ܟܠܢ. ܘܗܕܟܐ ܒܕܐܝܐ ܐܘܪܚܐ ܐܢܫܐ ܡܢܬܐ ܘܐܠܗܐ ܡܢܬܐ ܡܢܢ ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ. ܐܘܡܢܐ ܘܐܬܘܪܝܐ، ܡܝܩܪܐ ܘܝܠܣܘܢ. ܗܠܒܬ، ܫܠܡܐ ܘܚܘܒܐ ܗܘܐ ܒܝܢ ܟܠ ܐܬܘܪ̈ܝܐ، ܘܐܠܗܐ ܡܙܝܕ ܠܗ ܡܠܬ ܐܬܘܪܝܘܬܐ، ܘܐܠܗܐ ܡܢܬܐ ܡܢ ܟܠܗ، ܘܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܘܡܢܐ ܘܐܬܘܪܝܐ، ܡܝܩܪܐ ܐܫܘܪ ܘܡܝܩܪܐ ܐܘܣܝ، ܐܓܪܬܐ ܐܚܪܝܬܐ ܩܐ ܒܢܝ̈ ܐܘܡܬܢ. ܡܐܟ ܕܡܘܕܟܪ ܡܝܩܪܐ ܝܫܘܥ، ܗܘ ܡܢܕܝ ܒܘܫ ܐܢܢܩܝܐ، ܗܘ ܣܬܘܢܐ ܒܘܫ ܚܝܠܢܐ ܕܐܢܫܐ ܡܨܐ ܓܢܗ ܥܠܗ ܝܠܗ ܚܘܒܐ. ܚܘܒܢ ܗܘܐ ܒܝܠ ܐܘܕܠܐ، ܟܠ ܡܢܕܝ ܒܗܘܐ ܗܣܢܝ. ܐܝܐ ܒܚܫܒܬܝ. ܘܡܢܕܝ ܬܪܝ، ܐܝܐ ܩܨܬ ܕܐܚܢܢ ܗܕܝܐ ܗܘ ܡܢܕܝ ܕܝܠܗ ܦܝܫܐ ܩܐܠܢ ܗܕܝܐ ܓܘ ܕܐܝܐ ܥܕܢܐ، ܒܚܝܠܐ ܕܐܠܗܐ ܕܗܘܐ ܒܘܫ ܨܦܝܝ، ܒܬ ܗܘܐ ܠܢ ܚܕ ܐܬܪܐ ܚܕ ܝܘܡܐ، ܐܝܢܐ ܠܫܢܐ، ܚܡܝܬܐ ܕܠܫܢܐ، ܚܡܝܬܐ ܕܠܫܢܐ ܝܠܗ ܐܢܐ ܚܫܒܢ ܪܒܐ ܚܕ ܡܢܕܝ ܪܒܐ ܝܠܗ ܣܒܒ ܟܡܐ ܕܓܘܪܒ ܗܘܐ ܠܗܘܢ ܩܕ ܐܘܐ ܩܛܥܝ ܗܘܐ ܠܗ ܒܝܢ ܓܘ ܕܐܢܝ ܐܬܪ̈ܘܬܐ، ܕܝܘܚ ܗܘܐ ܒܚܝܐ ܓܘܗ، ܒܬ ܠܐ ܫܒܩܝ ܗܘܐ ܠܫܢܐ ܡܠܦܝ ܗܘܐ، ܠܐ ܫܒܩܝ ܗܘܐ ܘܗܡܙܡܝ ܗܘܐ ܘܒܫܡܢ̈ܐ ܠܐ ܡܬܒܝ ܗܘܐ ܫܡܐ ܐܬܘܪܝܐ. ܐܝܢܐ ܗܕܝܐ ܕܘܬ ܠܢ ܐܝܐ ܚܐܪܘܬܐ، ܩܡܘ ܠܐ ܐܢܫܐ ܢܦܠ ܒܐܪܥܐ ܘܡܢܕܝ ܕܒܝܐ ܕܚܘܢܕܘܟ ܡܨܝܐ ܥܒܕܚ. ܐܝܓܗ ܒܬ ܚܕ ܚܘܒܐ ܘܐܝܩܪܐ ܩܐ ܟܠܗ ܐܢܐ ܐܡܪܢ ܩܐ ܒܢܝ̈ ܡܠܬ ܗܘܝ، ܡܢܝ ܕܗܘܝ، ܐܠܗܐ ܡܢܬܐ ܡܢ ܟܠܗ ܚܝܬܐ. ܒܣܝܡܐ ܪܒܐ. ܡܝܩܪܐ ܐܘܣܝ. ܐܢܐ ܐܡܪܢ ܓܪܓ ܗܡܫܐ ܐܝܟܐ ܕܗܘܚ، ܗܘܝ ܠܢ ܐܝܩܪܐ ܕܝܘܚ ܐܬܘܪ̈ܝܐ ܟܠ ܡܢܕܝ. ܠܐ ܓܪܒܚ ܠܐ ܡܢܫܚ ܠܫܢܢ، ܠܐ ܡܢܫܚ ܚܣܝܬܢ، ܐܝܟܐ ܕܗܘܚ ܦܪܝܫܐ ܓܘ ܕܘܢܝܐ. ܗܠܒܬ ܓܪܓ ܐܚܢܢ ܓܪܒܚ ܡܠܦܚ ܡܠܬ̈ܐ ܐܚܪ̈ܢܐ ܐܬܘܪ̈ܝܐ ܡܘܕܝ ܝܗܘܐ، ܘܚܣܝܬܐ ܕܐܟܝ ܝܗܘܐ، ܘܝܘܠܦܢܐ ܕܐܟܝ ܝܗܘܐ. ܐܝܓܗ ܓܪܓ ܗܘܐ ܠܢ ܪܒܐ ܛܘܦܣܐ ܠܕܐܘ ܡܢܕܝ ܪܒܐ ܝܠܗ. ܘܚܝܠܐ ܕܐܠܗܐ ܡܢܬܝܬܐ ܗܘܝܐ ܟܠ ܚܘܒܐ ܘܫܠܡܐ ܫܪܝ ܓܘ ܟܠ. ܒܣܝܡܐ ܪܒܐ. ܐܢܐ ܡܢ ܓܒܐ ܕܓܢܝ ܡܩܪܘܒܢ ܫܠܡܝ، ܚܘܒܝ ܘܐܝܩܪܝ ܩܐ ܟܠ ܚܕ ܡܢܘܟܘܢ، ܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܕܘܬܘܢ. ܠܐ ܝܘܢ ܒܝܕܥܝܐ ܕܐܟܝ ܦܪ̈ܨܘܦܐ ܐܚܪ̈ܢܐ، ܐܝܢܐ ܐܢܐ ܪܒܐ ܡܚܘܒܐ ܝܘܢ ܐܗܐ ܫܘܠܐ ܕܩܕ ܥܒܕܘܬܘܢ، ܣܒܒ ܐܢܐ ܪܒܐ ܦܪܡܘܝܐ ܝܘܢ ܐܗܐ ܡܢܕܝ ܕܥܒܕܘܬܘܢ، ܣܒܒ ܝܠܗ ܝܘܠܦܢܐ ܕmusic. ܚܝܝܬܘܢ ܩܐ ܕܐܗܐ ܫܘܠܐ ܕܥܒܕܘܬܘܢ، ܐܡܓܐ ܚܝܝܬܘܢ. ܘܗܡ ܗܕܐ، ܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܡܢܘܟܘܢ ܩܕ ܐܘܕܝܘ ܕܒܝܚܐ ܠܘܟܘܢ ܥܕܢܘܟܘܢ، ܘܗܘܝܐ ܠܢ ܐܗܐ ܦܪܣܬ ܩܕ ܥܒܕܚ ܠܗ ܐܗܐ ܬܦܩܬܐ ܥܡܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܘܗܡ ܗܕܐ ܐܝܬܠܝ ܩܘܒܠܛܝܒܘܬܐ، ܒܣܝܡܐ ܪܒܐ. ܘܐܝܬܠܝ ܡܢ ܒܬܪ ܗܡ ܗܕܐ ܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܕܐܟܝ ܕܐܡܪܝ ܡܢ ܡܝܩܪܐ ܦܪܝܕܪܝܟ ܕܘܡܢ ܩܕ ܝܠܗ ܒܪ ܦܪܕܐ ܡܢ ܒܬܪ ܚܣܢ ܠܐ ܝܠܗ ܡܒܝܘܢܐ، ܐܝܢܐ ܪܒܐ ܫܘܠܐ ܓܢܒܪܐ ܥܒܕܐ ܝܠܗ، ܗܘܝܬ ܪܒܐ ܒܣܝܡܐ ܡܝܩܪܐ ܦܪܕܪܝܟ. ܘܫܠܡܝ ܚܘܒܝ ܘܐܝܩܪܝ ܩܐ ܟܠ ܦܪ̈ܓܢܢ ܡܘܚܒ̈ܐ، ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܗܐ ܚܘܪܙܢ ܒܫܡܥܐ ܝܢܐ ܘܒܚܙܝܐ ܝܢܐ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ. ܐܕܝܐ ܫܒܩܢ ܒܫܝܢܐ ܩܐ ܟܠܘܟܘܢ، ܩܐ ܐܪ̈ܚܢ ܝܩܝܪ̈ܐ ܘܩܐ ܦܪ̈ܓܢܢ ܡܘܚܒ̈ܐ. ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܘܗܡܘܢܐ ܝܘܢ ܩܕ ܥܡ ܕܐܗܐ ܓܘܕܐ ܓܢܒܪܐ ܐܚܢܢ ܒܬ ܬܦܩܚ ܠܐ ܐܚܟܝ ܒܐܘܪܚܐ ܕinternet، ܐܝܢܐ ܒܬ ܗܘܝ ܠܢ ܬܦܩܬܐ ܦܪܨܘܦܝܬܐ، ܘܒܬ ܫܡܥܚ ܠܘܟܘܢ ܐܢܝ ܡܘܙܝܟܐ ܫܦܝܪܐ ܩܕ ܐܚܬܘܢ ܡܚܝܝܬܘܢ، ܒܬ ܫܡܥܚ ܠܗܘܢ ܠܐ ܐܚܟܝ ܒinternet. ܒܬ ܗܘܝܬܘܢ ܐܪܚܐ ܕܝܢ ܒܠܟܐ، ܝܢ ܐܚܢܢ ܒܬ ܗܘܚ ܐܪܚܐ ܕܝܘܟܘܢ. ܗܡܘܢܐ ܝܘܢ ܐܕ ܚܕ ܝܘܡܐ ܒܬ ܗܘܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܕܝܐ ܦܘܫܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. Fly me to the moon and let me play among the stars. Let me see what spring is like on Jupiter and Mars. In other words, hold my hands. In other words, darling, kiss me. ܐܬܢ ܝܐ ܣܦܪܟܝ ܬܕܪܝ ܐܪܚܐ ܕܝܝ، ܒܚܙܝܬ ܠܗ ܗܘ ܚܘܒܘܟ ܒܚܝܐ ܓܘ ܠܒܝ. ܟܡܐ ܫܘܪܫܝܬܢ ܚܝܝܬܐ ܠܐ ܫܘܩܠܝ ܒܢܘܫܝ، ܚܝܘܬܐ ܠܐ ܒܕܝܘܟ ܠܝܬ ܠܗ ܛܥܡܐ ܩܬܝ. ܡܫܢ ܒܪܐ ܝܠܗ، ܕܘܢܝܐ ܒܚܕܪܐ ܝܠܗ، ܐܝܢܐ ܥܝܢܬ̈ܐ ܕܝܝ ܟܠܝܐ ܒܣܦܪܐ ܝܢܐ. ܕܪܬ ܠܐܟܐ ܐܬܚ ܚܕܐ ܓܗܐ ܐܚܪܬܐ، ܒܬ ܫܩܠܢܘܟ ܡܢܝ ܕܥܪܚ ܒܝܬܢܝ، ܒܬ ܫܪܚ ܠܗܘ ܢܘܪܐ ܕܗܘ ܚܘܒܢܝ. ܟܠܚ ܕܦܢܘܟ ܝܢܐ ܠܐ ܟܡܝ. ܚܕ ܝܘܡܐ ܚܫܟܢܐ ܐܬܐ ܠܗ ܐܘܢ ܒܟܝܐ، ܫܒܩ ܗܘܐ ܠܝ ܒܫܝܢܐ، ܐܡܝܪܗ ܠܐ ܝܘܢ ܕܥܪܢܐ، ܡܨܘܠܝ ܠܝ ܛܠܒ ܠܝ، ܠܐ ܙܠܡ ܟܝܫܠܝ، ܐܝܢܐ ܟܝܢܐ ܙܠܡ ܫܩܠ ܠܗ ܐܘܢ ܡܢܝ. In other words, please be true.